ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສິນເກົ້າ. ຈະເລີນສຸກຈະເລີນພອນ ຍາດຕິທຳໝົດທຸກຜູ້ທຸກຄົນ. ຕອນນີ້ກະເວລາປະມານ 7 ໂມງ 35 ນາທີເນາະ, ກະຍັງມີເວລາໜ້ອຍໜຶ່ງ. ຊ່ວງນີ້ກະອາດຈະເຂົ້າມາໄວແດ່ຈັກໜ້ອຍ. ຈະເລີນພອນເດີຍາດໂຍມ. ທ່ານໃດເຂົ້າມາແລ້ວ ຊ່ອຍຄອມເມັນມາໃຫ້ແດ່ເດີວ່າສຽງຊັດເຈນດີບໍ່? ສັນຍານພໍໃຊ້ໄດ້ບໍ່? ແລະກະຢ່າລືມແຊໄປເປັນທຳມະທານນຳ. ກະໜ້າຈະພໍໄດ້ຍິນສຽງເນາະ, ຄົງຈະພໍໄດ້ຍິນສຽງ. ຈະເລີນພອນ. ໂຮງງານປະກອບຕູ້ລຳໂພງລາຄາສົ່ງຍ່ອຍ. ຈະເລີນພອນ ສາທຸ. ທ້າວນາຂັນອາສາ ກາບນະມັດສະການພະອາຈານ ສາທຸ ສາທຸ. ໝາຍໄລ ນະມັດສະການພະອາຈານແຊມ ຈະເລີນພອນ ສາທຸເດີ. ຈະເລີນພອນແມ່ນ້ອຍອິນທະຈັກ ຍາດຕິທຳທາງທ່າແຂກ ແຂວງຄຳມ່ວນ. ຜູ້ໃດເຂົ້າມາແລ້ວ ຊ່ອຍຄອມເມັນມານຳວ່າສັນຍານໃຊ້ໄດ້ບໍ່ ແລ້ວກະແຊໄປເປັນທຳມະທານນຳເດີ. ມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາ. ຄັນທະລີ ພະນາເພັດ ສາທຸ. ຊີວິດບໍ່ແນ່ນອນ ນ້ອມກາບພະອາຈານ ຈະເລີນພອນ ສາທຸ. ແມ່ນ້ອຍອິນທະຈັກ ສຽງຊັດເຈນດີຂະນ້ອຍ ຈະເລີນພອນເດີ. ກະຕັ້ງແຕ່ມື້ນີ້ໄປກະຈະເຂົ້າມາໄວຂຶ້ນເນາະ, ແຕ່ລະມື້ມີແຕ່ເຂົ້າມາໃນຊ່ວງປະມານ 8 ໂມງນະ. ຕໍ່ໄປນີ້ກໍຈະຫຼຸດລົງ, ຈະຫຼຸດເວລາລົງມາປະມານ 7 ໂມງເຄິ່ງ ຫຼືວ່າ 7 ໂມງນະ, ເພາະວ່າຢາກຈະເຊບຮ່າງກາຍຈັກໜ້ອຍໜຶ່ງ, ເພາະທີ່ຜ່ານມານອນເດິກໂພດເນາະ, ນອນທ່ຽງຄືນ ຕີ 1 ຕີ 2 ກໍຈະພະຍາຍາມພັກຜ່ອນໄວຂຶ້ນນະ. ໂຮງງານປະກອບຕູ້ລຳໂພງລາຄາສົ່ງຍ່ອຍ ຂໍຖາມແດ່ ເຄີຍຍຸຍົງໃຫ້ພະຜິດກັນ ຜ່ານມາໄດ້ຫຼາຍປີແລ້ວ ກຳນີ້ຊິຕິດໂຕໄປຕະຫຼອດຊາດບໍ່? ກະກຳນີ້ນະ ເຮົາຕ້ອງເວົ້າແບບນີ້ເດີ ກຳນີ້ເດີ ກຳນີ້ມີຢູ່ສາມປະເພດ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ກຳມີຢູ່ສາມປະເພດ, ທິດຖະທຳມະເວທະນີຍະກຳ, ອຸປະປັດຊະເວທະນີຍະກຳ, ອະປະລາປະລະເວທະນີຍະກຳ. ຈື່ເນາະ. ທິດຖະທຳມະເວທະນີຍະກຳ ແປວ່າກຳທີ່ໃຫ້ຜົນ ໄດ້ສະເຫວີຍຜົນຂອງມັນໃນຊາດນີ້. ອຸປະປັດຊະເວທະນີຍະກຳ ກຳທີ່ໃຫ້ຜົນໃນຊາດໜ້າ ຊາດຕໍ່ໄປນີ້. ອະປະລາປະລະເວທະນີຍະກຳ ກຳທີ່ໃຫ້ຜົນໃນພົບຕໍ່ໆໄປ ຈົນກວ່າຈະປະລິນິບພານ, ຈົນກວ່າຈະບັນລຸເປັນພະອະລະຫັນປະລິນິບພານ. ກຳດີກໍຕາມ, ກຳຊົ່ວກໍຕາມ, ມີຢູ່ແບບດຽວກັນນີ້. ສະນັ້ນ, ການເຮັດຊົ່ວຄັ້ງໜຶ່ງໆ ການເຮັດດີຄັ້ງໜຶ່ງໆ ມັນຈະມີກຳທັງສາມປະເພດນີ້ເກີດພ້ອມກັນເນາະ. ມັນຈະມີທັງທິດຖະທຳມະເວທະນີຍະກຳ, ອຸປະປັດຊະເວທະນີຍະກຳ, ອະປະລາປະລະເວທະນີຍະກຳ ເກີດພ້ອມກັນເລີຍ. ເພາະສະນັ້ນ ກະຕ້ອງທຳໃຈເນາະ. ກຳໃດກໍຕາມທີ່ເຮົາເຮັດຜ່ານມາແລ້ວ, ການຂ້າສັດ, ລັກຊັບ, ປະພຶດຜິດໃນກາມ, ເວົ້າຕົວະ, ເວົ້າສໍ່ສຽດ, ເວົ້າຄຳຫຍາບ, ເວົ້າເພີ້ເຈີ້, ທັງໝົດທັງມວນນີ້ນະ ມັນຈະຕາມເຮົາໄປຕະຫຼອດ. ບໍ່ແມ່ນແຕ່ຊາດນີ້ເດ້, ຊາດໜ້າມັນກໍຍັງຈະນຳໄປໃຫ້ຜົນ, ຊາດຕໍ່ໆໄປມັນກໍຈະຍັງນຳໄປໃຫ້ຜົນ. ຕາບໃດກໍຕາມ ເຈົ້າຍັງບໍ່ບັນລຸເປັນພະອະລະຫັນແລ້ວປະລິນິບພານ, ມັນນຳເຈົ້າແນ່ນອນ. ເຫັນບໍ່ ພະພຸດທະເຈົ້າອະ? ເຄີຍກ່າວຕູພະປັດເຈກະພຸດທະເຈົ້າພຸ້ນ ຕັ້ງແຕ່ຊາດໃດບໍ່ຈັກ ມາຮອດປັດຈຸບັນນີ້ບັນລຸເປັນພະພຸດທະເຈົ້າແລ້ວ ມັນຍັງສົ່ງຜົນເຮັດໃຫ້ເພິ່ນຖືກກ່າວຕູ. ເຫັນບໍ່ ນາງຈິນຈະມານະວິກາມາກ່າວຕູວ່າ ພະພຸດທະເຈົ້າໄປຫຼັບນອນນຳເພິ່ນ ມີລູກນຳເພິ່ນ ເຫັນບໍ່? ຍ້ອນຫຍັງຫັ້ນ? ຍ້ອນກຳທີ່ເພິ່ນເຄີຍກ່າວຕູຜູ້ອື່ນເນາະ. ເພາະສະນັ້ນກຳທຸກຢ່າງມັນເປັນຂອງມັນແບບນີ້ນະ. ທີ່ຖາມມາວ່າ ເຄີຍສໍ່ສຽດຍຸຍົງໃຫ້ພະຜິດກັນນັ້ນ ຈະຕິດຕາມໂຕໄປຕະຫຼອດຊາດບໍ່? ກໍຕອບວ່າ ບໍ່ແມ່ນແຄ່ຕະຫຼອດຊາດ, ຕະຫຼອດຫຼາຍຮ້ອຍຫຼາຍພັນຊາດມັນກໍຈະຕາມໄປເນາະ. ຕ່າງແຕ່ວ່າ ຖ້າຫາກວ່າເຮົາເຮັດດີຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນນີ້ນະ, ປະພຶດແກ້ໂຕໃໝ່ ເຮັດດີຫຼາຍຂຶ້ນ ຫຼາຍຂຶ້ນ, ຄວາມດີມັນກໍຈະໄດ້ສົ່ງຜົນເນືອງໆ ສົ່ງຜົນເນືອງໆ. ຄວາມດີນີ້ກໍຈະເຮັດໃຫ້ເຮົາມີສຸກຕະຫຼອດໄປ. ແຕ່ມື້ໃດກໍຕາມ ຄວາມດີເຮົາໜ້ອຍລົງ ໜ້ອຍລົງ ໜ້ອຍລົງ, ໄອ້ກຳຊົ່ວເຫຼົ່ານັ້ນທີ່ເຮົາເຄີຍເຮັດມາ ມັນຈະແລ່ນຕາມເຮົາເລີຍ, ມັນຈະສົ່ງຜົນໃຫ້ເຮົາເປັນທຸກເນາະ. ທ່ານໃດທີ່ເຂົ້າມາແລ້ວກໍຢ່າລືມແຊໄປເປັນທຳມະທານນຳເດີ. ມີຄຳຖາມອັນໃດກໍຄອມເມັນເຂົ້າມາຮ່ວມກັນສົນທະນາເນາະ. ມະນີວອນ ໄຊຍະພອນ ນ້ອມນະມັດສະການພະອາຈານ ສາທຸ. ວິມົນລັດ ອະໄພໂສ ກາບນະມັດສະການພະອາຈານເຈົ້າຄ່າ. ຍາດຕິທຳທາງອຳເພີບ້ານແພງເນາະ ຈັງຫວັດບຶງການ. ໄອດາ ໄຊສົມພອນ ນ້ອມນະມັດສະການພະອາຈານ, ຂ້ານ້ອຍຮັບຊົມຢູ່ສາມຫຼ່ຽມທອງຄຳ, ສຽງຊັດພາບແຈ້ງ, ແຕ່ຢູ່ນີ້ຝົນກຳລັງຊິຕົກ. ອໍ ຈະເລີນພອນ, ຂໍໃຫ້ມີຄວາມສຸກເດີ, ຢູ່ໃສຢູ່ບ່ອນໃດກໍຂໍໃຫ້ມີຄວາມສຸກກັນທຸກຄົນ. ແມ່ພູໄຂ ວໍລະລາດ ຈະເລີນພອນ, ອະນຸໂມທະນາບຸນນຳ. ກອງຄຳ ໄຂແກ້ວ ຂ້າພະອາຈານສຽງຊັດເຈນດີຂ້ານ້ອຍ, ຍາດຕິທຳທາງພຸ້ນແຫຼະເນາະ ທາງປາກເຊ. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ. ເຊີດໄຊ ສີຄຳນວນ ສາທຸ ສາທຸ ອະນຸໂມທະນາຄັບ, ກາບນະມັດສະການພະອາຈານຄັບ. ມາເບິ່ງຈັກໜ່ອຍເນາະ. ຄິມ ແກ້ວໄມຕີ ສາທຸພະອາຈານ, ຂ້ານ້ອຍຂໍຖາມແດ່ ການສູດລົດນ້ຳ ການສູດນ້ຳລົດ ຫົດນ້ຳມົນ ໃນສະໄໝພຸດທະການກະມີບໍ່ຂ້ານ້ອຍ? ການສູດນ້ຳລົດຫົດນ້ຳມົນສະໄໝພຸດທະການມີບໍ່? ກະຕອບຕາມຄວາມເປັນຈິງວ່າ ສະໄໝພຸດທະການຫັ້ນນະ ບໍ່ມີການສູດນ້ຳມົນພົ່ນນ້ຳໝາກຄືພວກເຮົາ, ໝາຍເຖິງພະພິກຂຸນະ. ແຕ່ນອກສາສະໜາເຂົາມີບໍ່? ສາສະໜາໃນພາຍນອກຫັ້ນມີເນາະ, ແຕ່ພຸດທະສາສະໜານີ້ ພະຜູ້ມີພະພາກເຈົ້າຕັດຫ້າມໄວ້ບໍ່ໃຫ້ລ້ຽງຊີບໂດຍວິທີນີ້. ແຕ່ໃນຄຳພີອັດຖະກະຖາຂອງຂຸດທະກະນິກາຍທຳມະບົດ ແລະກະຂຸດທະກະປາຖະນະ ເພິ່ນໄດ້ສະແດງເວົ້າເລື່ອງຂອງພະອານົນເນາະ ເຄີຍສາທະຍາຍລັດຕະນະປະລິດ ແລ້ວນຳນ້ຳຂອງເພິ່ນນະໄປຟິດໄປຕາມກຳແພງຂອງເມືອງເວສາລີ. ເຄີຍມີແຕ່ສ່ຳນີ້ທີ່ເພິ່ນເວົ້າໄວ້. ແຕ່ວ່າທ່ານພະອານົນບໍ່ໄດ້ເຮັດເພື່ອລ້ຽງຊີບ, ບໍ່ໄດ້ເຮັດເພື່ອປະຈົບປະແຈງຍາດໂຍມແຕ່ປະການໃດເນາະ. ອັນທີ່ເພິ່ນສາທະຍາຍພະປະລິດໄປກໍເພື່ອກຳຈັດອັນຕະລາຍຈາກອະມະນຸດທັງຫຼາຍເທົ່ານັ້ນເອງເນາະ. ເຄີຍມີແຕ່ແນວນັ້ນແຫຼະນະ ທີ່ປາກົດຢູ່ໃນຄຳພີທີ່ເຄີຍອ່ານເຈີນະ. ແຕ່ໃຫ້ມາເຮັດຄືຄູບາອາຈານບ້ານເຮົາ ສູດນ້ຳມົນພົ່ນນ້ຳໝາກ ບໍ່ມີ ບໍ່ມີເດີ. ອ້າຍແຫຼ້ບ້ານນາ ນ້ອມກາບສາທຸນຳພະອາຈານ ສາທຸເດີ. ຂ້ານ້ອຍຂໍຖາມແດ່ ເປັນທຸແລ້ວບໍ່ສັນເຂົ້າຢູ່ໃນບາດແລ້ວບາບບໍ່? ເປັນທຸແລ້ວບໍ່ສັນເຂົ້າໃນບາດບາບບໍ່? ໄອ້ຄຳວ່າເປັນທຸນີ້ ໝາຍເຖິງເປັນພະແມ່ນບໍ່? ຈະແມ່ນສຳນວນທາງເໜືອເບິ່ງຊົງເນາະ. ພະນີ້ນະ ບໍ່ໄດ້ມີຈຳກັດວ່າຕ້ອງສັນເຂົ້າໃນບາດເທົ່ານັ້ນ, ແຕ່ຖ້າຫາກວ່າພະອົງໃດເພິ່ນຖືທຸດົງ ເພິ່ນຖືທຸດົງຄຸນຂໍ້ສັນໃນບາດເປັນປົກກະຕິ. ເພິ່ນຈະໃຊ້ແຕ່ບາດຢ່າງດຽວ, ຈະເປັນລາບ, ຈະເປັນກ້ອຍ, ຈະເປັນແກງ, ຈະເປັນປົ່ນ, ຈະເປັນແຈ່ວ, ຜົນລະໝາກຮາກໄມ້ ຂອງຫວານຂອງຄາວ ເພິ່ນຈະເອົາລົງໃນບາດເພິ່ນ ແລະ ເພິ່ນສັນໃນບາດ. ອັນນີ້ເອີ້ນວ່າ ພະທີ່ຖືທຸດົງຂໍ້ສັນໃນບາດເປັນປົກກະຕິ. ຂໍ້ສັນໃນບາດເປັນປົກກະຕິ. ພະສົງທົ່ວໄປນີ້ນະ ແລ້ວແຕ່ເພິ່ນຊິເລືອກສັນວ່າສັນແບບໃດ. ບາງເທື່ອເພິ່ນກະສັນໃສ່ຖ້ວຍໃສ່ຈານ, ບາງເທື່ອເພິ່ນກະສັນໃສ່ພາ. ມີແຕ່ວ່າເພິ່ນບໍ່ໃຫ້ສັນໃນພາຊະນະດຽວກັນສອງອົງຂຶ້ນໄປຊື່ໆ. ຄັນຫາກສອງອົງຂຶ້ນໄປນີ້ນະ ມາສັນໃນຖ້ວຍດຽວກັນ, ສົມມຸດຈ້ຳແຈ່ວຖ້ວຍດຽວກັນ, ຕັກແກງຖ້ວຍດຽວກັນ, ອັນນີ້ຈະເປັນອາບັດທຸກກົດເນາະ. ແຕ່ຖ້າຫາກວ່າບໍ່ໄດ້ສັນໃນບາດຊື່ໆ, ແຕ່ກະສັນພາຊະນະຂອງຕົນຂອງຕົນຢູ່, ນີ້ກະຍັງບໍ່ເປັນອາບັດຫຍັງເດີ້, ຍັງບໍ່ເປັນອາບັດຫຍັງ. ສົມພະວັນ ສາທຸ. ລັດຊະດາ ສົມລົດມົນຕີ ສາທຸ. ວິໄລຄອນ ຈັນທະລັງສີ ກາບນະມັດສະການພະອາຈານຂ້ານ້ອຍ ສາທຸເດີ້. ຈິນດາ ສຸລິຍະຈັກ ສາທຸ. ອະນຸໂມທະນາບຸນທຸກຄົນທຸກທ່ານເລີຍທີ່ເຂົ້າມາແລ້ວ. ຕຸ້ຍ ແສງສຸວັນນາ ແອັບເປິ້ນ ບຸນວິໄຊ ນ້ອມກາບນະມັດສະການພະອາຈານ ສາທຸ. ແພງໄຊ ພະສິນ ສາທຸ. ອະນຸໂມທະນາບຸນນຳເດີ້, ອະນຸໂມທະນາບຸນນຳເຊັ່ນກັນ. ຊັດຊະວັນ ຊັດຊະວັນ ຫຼື ຊັດຊະວານນະ, ຈຳນານເວດເຫຼືອປານ ອາດຕະມາອ່ານພາສາອັງກິດไม่ค่อยออกด้วยนะ ຕ້ອງຂໍອະໄພດ້ວຍ. ດຶງຫຼວງຊົມພູ ນ້ອມກາບພະອາຈານ. ໂອ້ ຍາດຕິທຳທາງຫຼັກ 20 ຄືວ່າໄດ້ຍິນຂ່າວວ່າທາງຫຼັກ 20 ທາງຂາດອີກແລ້ວແມ່ນບໍ່? ໂອ້ ເນາະ ບ້ານເຮົາ ທາງຫຼັກ 20 ທາງຂາດອີກແລ້ວ ເພິ່ນວ່າໄປຍາກອີກແລ້ວ. ກໍຂໍໃຫ້ພາກສ່ວນກ່ຽວຂ້ອງເນາະ ໄປເຮັດໃຫ້ແລ້ວໄວໆເນາະ ໃຫ້ເດີນທາງສະດວກ. ຈັກໜ້ອຍເຈັບເປັນເອັນອຸ່ນກໍເດີນທາງບໍ່ສະດວກນີ້ ໂອ້ ຍາກໆເດເນາະ. ນະ ມາຕໍ່ເນາະ. ດວງຕະວັນ ນ້ອມກາບນະມັດສະການເຈົ້າຂ້າພະອາຈານ ອະທິບາຍເລື່ອງອາຫານຂອງນິວອນໃຫ້ໜ່ອຍ. ອາຫານຂອງນິວອນນະ ອາຫາລະ ພາສາບາລີແປວ່າ ເຄື່ອງນຳມາ ເຄື່ອງນຳມາ. ນຳອະໄລມາ? ນຳຄວາມເປັນມັນນັ້ນແຫຼະມາໃຫ້ ຮຽກວ່າອາຫານ. ພາສາບ້ານເຮົາກໍຮຽກວ່າອາຫານ ຂອງທີ່ກິນເຂົ້າໄປແລະທຳໃຫ້ຊີວິດມີຂຶ້ນນະ ຮຽກວ່ານຳມາເຊິ່ງຊີວິດ. ອາຫານຂອງນິວອນ ນິວອນມີອະໄລເປັນອາຫານ? ມີທຸດຈະລິດສາມໃຊ່ໄໝ? ທຸດຈະລິດສາມນີ້ແຫຼະເປັນອາຫານຂອງນິວອນເນາະ. ທຸດຈະລິດມາຈາກຄຳວ່າ ທຸ ບວກຈະລິຕະ ແປວ່າ ປະພຶດຊົ່ວນະ ຫຼື ຄວາມປະພຶດໄມ່ດີ. ຄວາມປະພຶດໄມ່ດີທາງກາຍ ຮຽກວ່າກາຍທຸດຈະລິດ. ຄວາມປະພຶດໄມ່ດີທາງວາຈາ ຮຽກວ່າວະຈີທຸດຈະລິດ. ຄວາມປະພຶດໄມ່ດີທາງໃຈ ຮຽກວ່າມະໂນທຸດຈະລິດ. ທຸດຈະລິດສາມຄື ກາຍ ວາຈາ ໃຈທຸດຈະລິດນີ້ແຫຼະ ມັນເປັນປັດໄຈແຫ່ງນິວອນ ຫຼື ເປັນອາຫານຂອງນິວອນ ທຳໃຫ້ນິວອນເກີດຂຶ້ນໄດ້ເລື້ອຍໆ. ສະນັ້ນພະພຸດທະເຈົ້າເລີຍບອກວ່າ ແມ້ນິວອນກໍມີອາຫານ. ອາຫານຂອງນິວອນຄືອະໄລ? ຄືທຸດຈະລິດສາມນະ. ຫາກບຸກຄົນໃດປະພຶດຊົ່ວເນືອງໆ ດ້ວຍກາຍ ດ້ວຍວາຈາ ດ້ວຍໃຈ ນິວອນກໍຈະເກີດຂຶ້ນງ່າຍ. ອັນນີ້ຕອບໃຫ້ແບບນີ້ເນາະ. ຈິນ ປັນຍາຄົມ ສາທຸ ສາທຸ ອະນຸໂມທະນາບຸນນຳເດີຂ້ານ້ອຍ ສາທຸ. ນຸ້ຍ ລໍວັນໄຊ ກາບນະມັດສະການພະອາຈານ ຂ້ານ້ອຍຢູ່ບ້ານຫ້ວຍ ແຂວງສະຫວັນນະເຂດເຈົ້າ. ຈະເລີນພອນ ສາທຸ ອະນຸໂມທະນາບຸນນຳເດີ. ຈີນ ປັນຍາໂຄມ ຂ້ານ້ອຍຟັງຢູ່ນະຄອນຫຼວງ ສາທຸ. ດອກເຕີ ຄຳໄພ ຈິດຕະລາດ ສາທຸເດີ. ແກ້ວ ແກ້ວ ໂດຍ ນ້ອມກາບອາຈານ ສຽງແຈ້ງດີ. ທ່ານໃດມີຄຳຖາມກະຄອມເມັນເຂົ້າມາໄດ້ເນາະ, ແຕ່ກະຢ່າລືມເດີ ໃຫ້ທຳມະເປັນທານ ແຊໄປໃຫ້ໝູ່ໄດ້ມີໂອກາດເຂົ້າມາຮ່ວມສົນທະນານຳເຮົາເນາະ, ຈະໄດ້ເຂົ້າໃຈນຳກັນ. ເວລາເຮົາໄປເຫັນຄູບາອາຈານປະພຶດຢ່າງໃດຢ່າງໜຶ່ງ ເຮົາຈະໄດ້ຕຳໜິ ກໍຈະໄດ້ຕຳໜິຖືກ, ສົ່ງຂ່າວຈະໄດ້ສົ່ງຂ່າວຖືກນະ. ບາງເທື່ອເພິ່ນເຮັດຖືກ ຕົວເອງເຂົ້າໃຈວ່າມັນຜິດ ມັນກໍຈະເປັນເຫດໃຫ້ຕຳໜິຄົນຖືກເນາະ. ອົງໃດເຮັດຜິດ ຕົວເອງເຂົ້າໃຈວ່າຖືກ ກໍໄປສັນລະເສີນ ມັນກໍຈະເປັນເຫດໃຫ້ສັນລະເສີນຄົນຜິດອີກນະ. ແຊໄປໃຫ້ໝູ່ໄດ້ຟັງນຳເດີ. ຄຳຜິວ ພະອາຈານຟັງຈາກຊຽງຂວາງ ສາທຸ. ນ້ອງຕາວັນລຸ້ງ ຈະເລີນພອນເດີ. ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ ສາທຸ ສາທຸ. ປິຍະທະໂລ ຈະເລີນພອນ ແມ່ອອກບີ້. ມາຄຳຖາມໜຶ່ງ ພະອາຈານ ຂ້ານ້ອຍຂໍຖາມແດ່ ລູກສາບແຊ່ງພໍ່ແມ່ມີບາບແນວໃດແດ່ເຈົ້າ? ລູກສາບແຊ່ງພໍ່ແມ່ມີບາບແນວໃດແດ່? ຄຳວ່າສາບແຊ່ງນີ້ມັນຄືອີ່ຫຍັງລະ? ຫາກສາບແຊ່ງກໍຄືດ່າເບາະ ປ້ອຍເບາະ ປາດຖະໜາໃຫ້ພໍ່ແມ່ວິບັດຈິບຫາຍເບາະ ນີ້ບໍ່ເອີ້ນວ່າສາບແຊ່ງ? ຄັນຖ້າເອີ້ນວ່າສາບແຊ່ງ ເຮົາກໍໄປເບິ່ງວ່າຄຳເວົ້ານີ້ເປັນຄຳເວົ້າແນວໃດນະ. ຄຳເວົ້ານີ້ນະ ຖ້າຫາກເປັນຄຳຫຍາບຄາຍ ເອີ້ນວ່າດ່າເນາະ. ເກີດມາຈາກຄວາມຄິດບຽດບຽນ ຢາກໃຫ້ເພິ່ນພິນາດຈິບຫາຍ ເອີ້ນວ່າວິຫິງສາ ພະຍາບາດວິຫິງສາ. ສິ່ງເຫຼົ່ານີ້ນີ້ນະ ເຈົ້າໄປເຮັດກັບໃຜກໍບາບໝົດ. ໄປເວົ້າກັບເດັກນ້ອຍ ເຮັດກັບເດັກນ້ອຍກໍບາບ, ຜູ້ໃຫຍ່ກໍບາບ, ເຮັດກັບຄະລືຫັດກໍບາບ, ເຮັດກັບພະສົງອົງຄະເຈົ້າກໍບາບ. ໂດຍທີ່ສຸດແມ້ແຕ່ສາບແຊ່ງສັດເດຍລະສານກໍບາບຄືກັນເນາະ. ທີນີ້ເຮົາກໍໄປເບິ່ງວ່າພໍ່ແມ່ນີ້ເປັນຜູ້ມີຄຸນຕໍ່ເຮົາບໍ່ລະ? ໂອ້ ພໍ່ແມ່ໃຫ້ຕາ ໃຫ້ຫູ ໃຫ້ດັງ ໃຫ້ລີ້ນ ໃຫ້ຮ່າງກາຍເຮົາມາ ໃຫ້ເຮົາໄດ້ເຫັນຮູບ ຟັງສຽງ ດົມກິ່ນ ຊິມລົດຊາດ ປະຄົບປະຫງົມເຮົາມາຕັ້ງແຕ່ນ້ອຍແຕ່ນີ້ຈົນໃຫຍ່ ຈົນມີຄວາມຮູ້ ສະຫຼາດອາດຮູ້ ອ່ານໄດ້ຂຽນເປັນ ກິນເຂົ້າກິນນ້ຳເປັນ ເຮັດອີ່ຫຍັງເປັນ ຈົນມີຄອບມີຄົວ ຈົນອີ່ຫຍັງອອກມາອີກຕ່າງຫາກອີກ. ສະແດງວ່າເພິ່ນມີຄຸນຫຼາຍ. ເມື່ອເພິ່ນມີຄຸນຫຼາຍ ເຈົ້າໄປດ່າ ໄປສາບ ໄປແຊ່ງ ໄປພະຍາບາດມາດຮ້າຍເພິ່ນ ບາບຫຼາຍແນ່ນອນນະ. ສາບແຊ່ງຄົນອື່ນກໍບາບໄດ້ໃດ໋ ບາບຄືກັນ, ແຕ່ວ່າພໍ່ແມ່ຂອງເຮົານີ້ບາບຫຼາຍ ເພາະວ່າພວກເຮົາໄດ້ອາໄສເພິ່ນເກີດມາເນາະ, ເຮົາດັນໄປເຮັດໃນສິ່ງທີ່ບໍ່ຄວນກັບເພິ່ນນະ. ອັນນີ້ຕອບໃຫ້ແບບນີ້ເດີ. ຄັນເຄີຍເຮັດຜ່ານມາແລ້ວກໍໄປຂໍຂະມາລາໂທດ ແລະກໍເຊົາພຶດຕິກຳນັ້ນເນາະ. ທອນເພຍສາຂາ ສາທຸ. ເພັດສະໄໝ ດາດາວົງ ນ້ອມກາບນະມັດສະການພະອາຈານ ສາທຸ. ໜູຄຳບານເຮຮາ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ຖ້າເຮົາໄປໃສ ໄປໃສ ໃສແມ່ນຫຍັງນີ້ ໃສ່ບາດບໍ ຫຼືຈັ່ງໃດ? ເພິ່ນຂຽນຕົກບໍ? ລະອະທິຖານວ່າ ຂໍໃຫ້ບຸນກຸສົນແຜ່ໄພສານໄປທົ່ວຈັກກະວານ ທັງເບື້ອງລຸ່ມເບື້ອງເທິງ ແບບນີ້ກໍໄດ້ບໍ່ພະອາຈານ? ອໍ ໜ້າຈະເປັນໄປໃສ່ບາດເນາະ. ຖ້າເຮົາໄປໃສ່ບາດແລ້ວ ຂໍໃຫ້ບຸນກຸສົນແຜ່ໄພສານໄປທົ່ວຈັກກະວານ ທັງເບື້ອງເທິງເບື້ອງລຸ່ມ ແບບນີ້ກໍໄດ້ບໍ່ພະອາຈານ? ກໍຕອບວ່າ ໄດ້ ດີນະ ດີຫຼາຍ ຄວນເຮັດແບບນັ້ນແຫຼະເນາະ. ເຮັດບຸນກຸສົນທຸກຢ່າງເລີຍ ຈະເປັນທານ ເປັນສິນ ພາວະນາ ກໍຢ່າລືມແບ່ງໃຫ້ແຕ່ລະຄົນ. ຂໍແບ່ງບຸນນີ້ເດີ ໃຫ້ເທວະບຸດເທວະດາ ໃຫ້ພີ່ນ້ອງປ້ອງປາຍ ຜູ້ໃດຮັບຮູ້ແລ້ວໃຫ້ຮ່ວມອະນຸໂມທະນາ. ຄັນຍັງບໍ່ຮູ້ກໍຂໍໃຫ້ເທວະດາທັງຫຼາຍຈົ່ງນຳຂ່າວສານເຫຼົ່ານີ້ໄປບອກໃຫ້ທຸກຄົນ ບໍ່ວ່າຈະຢູ່ທິດໃຕ້ ທິດເໜືອ ຕາເວັນຕົກ ຕາເວັນອອກ ທິດເບື້ອງລຸ່ມ ທິດເບື້ອງເທິງ ຕະຫຼອດອະນັນຕະລະຈັກກະບານ ຈົ່ງມີສ່ວນຮ່ວມໃນບຸນທີ່ຂ້ອຍເຮັດແລ້ວເດີ. ອັນນີ້ດີຫຼາຍ ອັນນີ້ໄດ້ບຸນອີກຕໍ່ໜຶ່ງ. ຕອນໃຫ້ທານຫັ້ນໄດ້ບຸນເທື່ອໜຶ່ງແລ້ວ ແບ່ງບຸນກໍໄດ້ບຸນເພີ່ມອີກຕໍ່ໜຶ່ງ, ແບ່ງໃຫ້ 10 ຄົນ 100 ຄົນ 1000 ຄົນ ກໍແຮ່ງໄດ້ຫຼາຍໄປຕື່ມເນາະ. ຄວນເຮັດ ຄວນເຮັດ. ສີສະໝຸດ ແກ້ວອະລຸນໄຊ ສາທຸ ນ້ອມນະມັດສະການພະອາຈານ ຂ້ານ້ອຍຂໍໂມທະນາບຸນນຳຄວາມມີເມດຕາຂອງພະອາຈານເດີ ຈະເລີນພອນ ສາທຸ. ຍາດຕິທຳທາງອັດຕະປືເນາະ ວຽງໄຊ ກາບສາທຸ ສາທຸ ຈາກສະຫວັນນະເຂດ ນະຄອນໄກສອນ ຈະເລີນພອນ. ນິດສອນ ພິລາບຸນຄຸ້ມ ນ້ອມກາບນະມັດສະການພະອາຈານ ຟັງຈາກວັດນາກເດີຂ້ານ້ອຍ ຈະເລີນພອນ. ແສງເດືອນ ແສງກັນນາລີ ນ້ອມກາບພະອາຈານຂ້ານ້ອຍ ຍາດຕິທຳທາງເມືອງປາກລາຍເນາະ. ຕຽງຄຳ ໄຊຍະວົງ ສາທຸ. ວິໄລຄອນ ຈັນທະລັງສີ ໂດຍ ຂ້ານ້ອຍຂໍໂອກາດຖາມວ່າ ອາບັດທຸກກົດ ແມ່ນລວມທັງປາລາຊິກບໍ່ຂ້ານ້ອຍ? ສາທຸ. ບໍ່ແມ່ນເນາະ, ທຸກກົດກະຫາກທຸກກົດ, ປາລາຊິກກະປາລາຊິກ. ອາບັດຂອງພະພິກຂຸນີ້ມີຢູ່ເຈັດຢ່າງເດີ. ຈື່ບໍ່ລະ? ຊິບອກ ແມ່ອອກຫຍັງເກາະ? ແມ່ອອກວິໄລຄອນເນາະ ຈັນທະລັງສີ. ອາບັດຂອງພະນີ້ມີຢູ່ເຈັດຢ່າງ. ໜຶ່ງ ປາລາຊິກ, ສອງ ສັງຄາທິເສດ, ສາມ ທຸນລັດໄຈ, ສີ່ ປາຈິດຕີ, ຫ້າ ປະຕິເທສະນີຍະ, ຫົກ ທຸກກົດ, ເຈັດ ທຸບພາສິດ. ອາບັດໜັກສຸດຄືປາລາຊິກ, ລາວເຮົາມັກເອີ້ນວ່າປາລາຊຶກ. ປາລາຊິກະ ພາສາບາລີເນາະ ຄວນອ່ານວ່າປາລາຊິກ ແປວ່າຜູ້ພ່າຍແພ້. ຜູ້ໃດກໍຕາມຕ້ອງອາບັດຂໍ້ນີ້ຈະເປັນຜູ້ພ່າຍແພ້. ພ່າຍແພ້ຫຍັງລະ? ພ່າຍແພ້ຈາກຄວາມເປັນພະ, ຂາດຈາກຄວາມເປັນພະ, ບໍ່ມີຄວາມເປັນພະເຫຼືອແລ້ວ. ມີຢູ່ສີ່ຢ່າງ: ເສບເມຖຸນທຳ ຄືຮ່ວມຫຼັບນອນ, ຮ່ວມເສບສັງວາດກັບຜູ້ຊາຍກໍຕາມ, ຜູ້ຍິງກໍຕາມ, ກະເທີຍກໍຕາມ, ມະນຸດກໍຕາມ, ເທວະດາກໍຕາມ, ສັດເດຍລະສານກໍຕາມ, ຂາດຈາກຄວາມເປັນພະ. ສອງ ລັກຂະໂມຍ, ລັກຂະໂມຍສິ່ງຂອງທີ່ລາຄາໄດ້ 5 ມາສົກຂຶ້ນໄປ, ປາລາຊິກ. ສາມ ຂ້າມະນຸດ, ເຈດຕະນາເຮັດໃຫ້ມະນຸດຕາຍ ດ້ວຍການເຮັດແບບໃດກໍຕາມ, ການຂ້າເອງ, ການສັ່ງຂ້າກໍຕາມ, ໂດຍທີ່ສຸດແມ້ແຕ່ການປຸງຢາທຳແທ້ງໃຫ້ຄົນມີລູກກິນ ຫຼື ຊັກຊວນໃຫ້ຄົນອື່ນຂ້າຕົວຕາຍ ເປັນປາລາຊິກ. ສີ່ ອວດຄຸນວິເສດບໍ່ມີຈິງ, ຄຸນວິເສດຂັ້ນຊານ, ອະພິນຍາ, ການບັນລຸມັກຜົນນິບພານ ພວກນີ້ ຕົວເອງບໍ່ໄດ້ມີຢູ່ຈິງເລີຍ, ແຕ່ບອກວ່າຂ້ອຍໄດ້ຊານໄດ໋, ຂ້ອຍໄດ້ອະພິນຍາໄດ໋, ຂ້ອຍຈະເລີນໄດ້ຂັ້ນນີ້ຂັ້ນນັ້ນໄດ໋, ຂ້ອຍກຳລັງເຂົ້າຊານ, ຂ້ອຍກຳລັງອອກຊານ ເປັນຕົ້ນ, ເປັນປາລາຊິກໜັກສຸດເລີຍເນາະ. ສອງ ສັງຄາທິເສດ, ສັງຄາທິເສດແປວ່າອາບັດທີ່ມີສົງເປັນເບື້ອງຕົ້ນ ແລະ ທີ່ເຫຼືອ. ຄຳວ່າເບື້ອງຕົ້ນກໍຄືສົງຕ້ອງສວດໃຫ້ປະລິວາດ, ໃຫ້ຢູ່ປະລິວາດ, ປະພຶດປະລິວາດ. ທີ່ເຫຼືອກໍຄືໃຫ້ມານັດ ຊັກເຂົ້າຫາອາບັດເດີມ, ໃຫ້ອັບພານະກຳ. ອັນນີ້ເປັນຂັ້ນຕອນໃນການເຂົ້າກຳຂອງພະ. ຄັນພະອົງໃດອົງໜຶ່ງຕ້ອງອາບັດສັງຄາທິເສດ 13 ຂໍ້, ຂໍ້ໃດຂໍ້ໜຶ່ງ ຕ້ອງໄດ້ປະພຶດປະລິວາດນະ, ໄດ້ຢູ່ປະພຶດປະລິວາດ, ເພິ່ນເລີຍເອີ້ນວ່າສັງຄາທິເສດ. ສາມ ທຸນລັດໄຈ, ທຸນລັດໄຈແປວ່າອາບັດຫຍາບ, ອາບັດຫຍາບນະ. ອັນນີ້ບໍ່ມີມາໃນປາຕິໂມກໂດຍຕົງເນາະ. ປາຈິດຕີ ແປວ່າອາບັດທີ່ເຮັດໃຫ້ກຸສົນຕົກລ່ວງ, ອັນນີ້ມາໃນປາຈິດຕີ, ສຸດທະປາຈິດຕີ 92 ຂໍ້, ນິດສັກກິຍະປາຈິດຕີອີກ 30 ຂໍ້, ລວມກໍເປັນ 122 ຂໍ້ເນາະ. ປາຕິເທສະນີຍະ, ບັດນີ້ອາບັດທີ່ຕ້ອງກະທຳຄືນ, ຕ້ອງສະແດງຄືນ, ມີຢູ່ສີ່ຂໍ້. ທຸກກົດ, ທຸກກົດໝາຍເຖິງກະທຳບໍ່ດີ, ການກະທຳບໍ່ດີເອີ້ນວ່າທຸກກົດ. ຢ່າງເຊັ່ນພະນີ້ນະ ຕີຈົວ, ຕີໝາຕີແມວ ເປັນອາບັດທຸກກົດໄດ໋. ຄັນຕີພະນຳກັນເປັນອາບັດປາຈິດຕີ. ເງື້ອມື ຍົກຝ່າມືຂູ່ ຂູ່ພະເປັນປາຈິດຕີ, ຂູ່ຈົວ, ຂູ່ຍາດໂຍມ, ຂູ່ໝາແມວ ເປັນອາບັດທຸກກົດ ຈັ່ງຊີ້ເປັນຕົ້ນເນາະ. ມີຫຼາຍເດ້ທຸກກົດນີ້ນະ. ນຸ່ງສະບົງຊົງຈີວອນບໍ່ເປັນລະບຽບກະທຸກກົດ, ເຂົ້າໄປໃນໝູ່ບ້ານ ຫຼຽວຊ້າຍແລຂວາກະທຸກກົດ, ໄປຫົວສຽງດັງຢູ່ບ້ານກະທຸກກົດ, ໄປເວົ້າສຽງດັງຢູ່ໝູ່ບ້ານກະທຸກກົດ, ໃສ່ເກີບໄປໃນໝູ່ບ້ານກະທຸກກົດ, ບໍ່ຫົ່ມຜ້າປົກປິດໄຫຼ່ໄປໃນໝູ່ບ້ານກະທຸກກົດ. ໂອ້ຍ ຫຼາຍໆ ນັບບໍ່ໄດ້ໂຕນີ້ ນັບບໍ່ໄດ້ເນາະ. ທຸບພາສິດ ແປວ່າເວົ້າບໍ່ດີ ເວົ້າຊົ່ວ ຫຼືເວົ້າບໍ່ດີ ເວົ້ານົວຫົວມ່ວນຈັ່ງຊີ້ເນາະ ເປັນອາບັດທຸກກົດໄດ້. ມີຫຼາຍແນວເດີ້ ມີຫຼາຍແນວ. ຊັ້ນທຸກກົດກໍບໍ່ແມ່ນປາລາຊິກ, ປາລາຊິກກໍບໍ່ແມ່ນທຸກກົດເນາະ. ຫວັງວ່າຜູ້ຖາມໜ້າຈະເຂົ້າໃຈ, ຫວັງວ່າຜູ້ຖາມໜ້າຈະເຂົ້າໃຈ. ລັດຊະນົກ ວໍລະກຸນ ນ້ອມກາບສາທຸ ຈະເລີນພອນ. ຈັນດູພອນ ນ້ອມກາບນະມັດສະການພະອາຈານ ສາທຸ. ຢ່າລືມເດີ້ ທ່ານໃດເຂົ້າມາແລ້ວກະມີຄຳຖາມກະຄອມເມັນເຂົ້າມາເນາະ, ຢ່າລືມແຊໄປເປັນທຳມະທານນຳ. ອາຍຸບໍວອນ ກະລຸນາ ກາລາລາ ກາບນະມັດສະການພະອາຈານຄັບຜົມ ຂໍໂອກາດຄັບ. ເທວະດາສາມາດສຶກສາທຳມະໃຫ້ຍິ່ງກວ່າເດີມ ເໝືອນກັບມະນຸດ ເຊັ່ນ ການສຶກສາພະໄຕປິດົກ, ການສາທະຍາຍທຳ, ການສະແດງທຳ, ໃຄ່ຄວນທຳ, ຫາຄວາມຮູ້ຈາກຜູ້ຮູ້ ຫຼື ພາວະນາພັດທະນາສະຕິ ຈະເລີນສະມາທິ ເພື່ອມຸ່ງສູ່ການບັນລຸທຳເໝືອນກັບມະນຸດທົ່ວໄປ. ເທວະດາທຳສິ່ງເຫຼົ່ານີ້ໄດ້ໄໝຄັບ? ກາບຂອບພະຄຸນໃນຄວາມເມດຕາຂອງພະອາຈານຄັບ. ຄວາມຈິງແລ້ວເທວະດາກໍເໝືອນກັບມະນຸດນີ້ແຫຼະນະ, ສາມາດຈະເລີນກຸສົນໃນຂໍ້ຕ່າງໆໄດ້, ແຕ່ວ່າເຂົາຈະທຳຫຼືໄມ່ອີກເລື່ອງໜຶ່ງ, ເພາະວ່າໃນພົບຂອງເຂົາເນີ້ຍ ເຂົາສະເຫວີຍວິບາກອັນເປັນສຸກທີ່ລະອຽດປານີດມາກ. ເມື່ອສະເຫວີຍກາມະຄຸນທີ່ສຸກລະອຽດປານີດມາກເນີ້ຍ ກໍຈະຫຼົງຢູ່ໃນກາມະຄຸນ, ຫຼົງໃນຮູບ, ສຽງ, ກິ່ນ, ລົດ, ສຳຜັດ ອັນເປັນເຫດໃຫ້ເຂົາປະໝາດເລີນເລີ້ນະ, ປະໝາດເລີນເລີ້. ຫາກພວກເຮົາເຄີຍອ່ານພະໄຕປິດົກນະ ກໍຈະມີຄຳສະແດງໄວ້ວ່າ ໃນສາລາສຸທຳມາກໍມີການຟັງທຳນະ, ກໍມີການຟັງທຳ. ເມື່ອມີການຟັງທຳກໍມີການບັນລຸທຳ. ບາງຄັ້ງກໍມີພິກສຸຜູ້ມີລິດຂຶ້ນໄປສະແດງທຳ, ບາງຄັ້ງກໍເທວະດາສະແດງທຳໃຫ້ກັນຟັງ ຢ່າງນີ້ເປັນຕົ້ນນະ. ສະນັ້ນເທວະດາກໍສາມາດທຳໄດ້ທຸກຢ່າງນະ, ແຕ່ເຂົາຈະທຳຫຼືໄມ່ອີກເລື່ອງໜຶ່ງເນາະ. ຕ່າງກໍແຕ່ວ່າເທວະດາໄມ່ສາມາດບັນພະຊາອຸປະສົມບົດ ປະພຶດພົມມະຈັນເໝືອນກັບພະພິກສຸໄດ້, ທຳໄມ່ໄດ້ນະ. ເທວະດານີ້ຫ້າມບວດ, ບວດໄມ່ໄດ້ເນາະ. ສ່ວນຢ່າງອື່ນກໍໄມ່ຫ້າມ, ການບັນລຸທຳອະໄລທຳໄດ້ທັງໝົດ. ເທວະດາໃຫ້ທານກໍມີ ໃນພະໄຕປິດົກກໍມີປາກົດເຍອະນະ. ເອິງຫຼວງລາດ ກາບນະມັດສະການພະອາຈານ ຈະເລີນພອນ ສາທຸ. ຈັນສະໝອນ ພອນປະດິດ ນ້ອມກາບນະມັດສະການພະອາຈານ ສາທຸ. ຍາດຕິທຳທາງເມືອງປາກລາຍເນາະ. ແໜ້ນ ຂຸນພິລົມ ສາທຸ. ຢູ່ບ້ານນາໄຊ ເມືອງທ່າພະບາດ. ໂອ້ ຍາດຕິທຳບ້ານນາໄຊ ສາທຸເດີ້. ຍາດຕິທຳບ້ານນາໄຊ ແຊໄປເດີ້ ໃຫ້ທາງບ້ານເຮົາໄດ້ຟັງນຳ. ນີ້ ແຊໄປໃຫ້ຄົນພະບາດໂພນຊັນມາຮ່ວມສົນທະນາທຳນຳແດ່ເດີ້. ທຳມະໂອສົດ ນ້ອມກາບສາທຸ ອະນຸໂມທະນາທຳດ້ວຍຈິດອັນນອບນ້ອມເຈົ້າຂ້າ. ຈະເລີນພອນ ສາທຸ. ຈິນປັນຍາຄົມ ຢາກໃຫ້ພະອາຈານໄປສະແດງທຳຢູ່ບ້ານເກີດຂ້ານ້ອຍເດ້. ສ່ວນຫຼາຍຄົນທາງບ້ານບໍ່ຮູ້ ບໍ່ເຂົ້າໃຈກ່ຽວກັບທຳມະເລີຍ. ແມ່ກັບແມ່ເຖົ້າໄທເຮືອນຂ້ານ້ອຍ ສອນໄປເຂົາເຈົ້າກໍບໍ່ເຊື່ອ ບໍ່ປະຕິບັດຕາມ. ກໍທຳມະດາເນາະ ທຳມະດາເດ້. ຂະໜາດວ່າພະພຸດທະເຈົ້ານະ ໄປເລາະເທດຢູ່ຕາມບ້ານຕາມເມືອງ ຕາມສະຖານທີ່ຕ່າງໆ ກໍບາງຄົນເທົ່ານັ້ນທີ່ເຂົ້າໃຈ ແລະ ເອົາໄປປະຕິບັດຕາມ. ບາງຄົນເຂົາກໍບໍ່ນ້ອມຮັບເລີຍກໍມີ. ກໍເປັນເລື່ອງທຳມະດາເນາະ ເປັນເລື່ອງທຳມະດາ. ບໍ່ວ່າແຕ່ບ້ານແມ່ອອກດອກ ບ້ານອາດຕະມາກໍຄືກັນ. ເພິ່ນກໍເຊື່ອຢູ່ດອກວ່າບາບມີບຸນມີນະ ແຕ່ວ່າເພິ່ນບໍ່ຄ່ອຍສົນໃຈໃນທຳມະ ໃນຄຳສອນພໍປານໃດ. ຍ້ອນວ່າບໍ່ໄດ້ພາກັນເຮັດມາແຕ່ເດີມ ມັນບໍ່ມີມູນເຊື້ອ ບໍ່ມີປະເພນີເນາະ. ໄປ ປະເພນີທາງພຸ້ນກໍມີແຕ່ຟັງເວດສັນດອນ ຢ່າງຫຼາຍກໍຟັງປັນຍາປາລະມີ ແຕ່ກໍບໍ່ມີການແປຊ້ຳດອກເນາະ. ອານິສົງຂອງການຖວາຍທານເຮັດບຸນເຂົ້າແຈກເທົ່ານັ້ນແຫຼະ ອັນອື່ນແທ້ກໍບໍ່ມີເນາະ. ມັນກໍເລີຍມີມູນເຊື້ອສ່ຳຫັ້ນ ອັນນີ້ເຮົາກໍຕ້ອງຍອມຮັບຕາມຄວາມເປັນຈິງເນາະ. ສຸກິຕາ ແກ້ວບຸດສີ ນ້ອມນະມັດສະການພະອາຈານ ສາທຸຂ້ານ້ອຍ. ຈະເລີນພອນເດີ ຍາດຕິທຳທາງເມືອງເກົ່າ ຈຳປາສັກເດີ. ໜິງໜິງ ເພັດມີໄຊ ນະມັດສະການພະອາຈານ ຂ້ານ້ອຍຢາກໃຫ້ອາຈານບັນຍາຍພະສູດ ເຫດທີ່ເຮັດໃຫ້ຄົນເກີດມາຕ່າງກັນ ບາງຄົນຂີ້ຮ້າຍ ບາງຄົນງາມ ບາງຄົນມີປັນຍາໜ້ອຍ ບາງຄົນມີປັນຍາຫຼາຍ ບາງຄົນທຸກ ບາງຄົນລວຍ ບາງຄົນເຮັດບຸນໄດ້ງ່າຍ ບາງຄົນເຮັດບຸນໄດ້ຍາກ. ໂອ້ ບັນຍາຍພະສູດສູດດຽວນີ້ກໍໝົດຊົ່ວໂມງແລ້ວເດ້ນີ້ ໝົດຊົ່ວໂມງ. ອາ ຊິເວົ້າຫຍໍ້ໆກັນລະກັນເນາະ ເວົ້າຫຍໍ້ໆ. ກໍເຄີຍມີມານົບຜູ້ໜຶ່ງ ເພິ່ນຊື່ວ່າ ໂຕເທຍະມານົບ. ຜູ້ນີ້ນີ້ເປັນຄົນສະຫຼາດເນາະ ຈົບໄຕຣເພດ ຄັນທຽບປັດຈຸບັນກໍຈົບປະລິນຍາເອກພຸ້ນແຫຼະ ຫຼາຍສາຂາເນາະ. ມາແລ້ວກໍເລີຍເຂົ້າໄປຖາມພະພຸດທະເຈົ້າ ເປັນຫຍັງຄົນຈຶ່ງແຕກຕ່າງກັນ ເພິ່ນວ່າ. ພະພຸດທະເຈົ້າກໍບອກວ່າ ມານົບເອີຍ ຄົນເຮົານີ້ນະ ສັດທັງຫຼາຍນີ້ນະ ມີກຳເປັນຂອງຂອງຕົນ ມີກຳເປັນຜູ້ໃຫ້ຜົນ ມີກຳເປັນແດນເກີດ ເປັນເຜົ່າພັນ ເປັນທີ່ເພິ່ງອາໄສ. ກຳນັ້ນແຫຼະຍ່ອມຈຳແນກບຸກຄົນໃຫ້ປານີດ ແລະ ຕ່ຳຊາມແຕກຕ່າງກັນໄປ. ພະພຸດທະເຈົ້າບອກວ່າ ກຳຈຳແນກໃຫ້ຄົນເຮົາແຕກຕ່າງກັນ. ລາວກໍເລີຍຖາມຕໍ່ໄປວ່າ ຂ້າແຕ່ພະອົງຜູ້ຈະເລີນ ພະອົງຊ່ວຍອະທິບາຍໃຫ້ມັນກວ້າງຂວາງກວ່ານີ້ໄດ້ບໍ່? ຂ້ານ້ອຍບໍ່ເຂົ້າໃຈ ເວົ້າຫຍໍ້ໂພດ. ພະພຸດທະເຈົ້າກໍເລີຍບອກ ອັນນີ້ອາດຕະມາຈະເວົ້າແບບລວບລັດເດີ. ບຸກຄົນໃດມັກຂ້າສັດ ຕາຍໄປແລ້ວຈະໄປນະລົກ, ເກີດມາຊາດໃດໆເຂົາມາເປັນມະນຸດຈະເປັນຄົນມີອາຍຸສັ້ນ. ບຸກຄົນໃດບໍ່ມັກຂ້າສັດ ຕາຍໄປແລ້ວຈະໄປສະຫວັນ, ຫາກເຂົາມາເກີດເປັນມະນຸດເຂົາຈະອາຍຸຍືນ. ບຸກຄົນໃດມັກບຽດບຽນສັດດ້ວຍໄມ້ຄ້ອນກ້ອນດິນ ດ້ວຍຝ່າມື ດ້ວຍສາດຕາອາວຸດ, ບໍ່ໄດ້ຂ້າໃຫ້ຕາຍ, ແຄ່ບຽດບຽນໃຫ້ເຂົາເຈັບປວດທໍລະມານ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງອະບາຍ ທຸຄະຕິ ວິນິບາດນະລົກ, ແຕ່ກັບມາເກີດເປັນມະນຸດຈະມີໂລກ ມີພະຍາດໂລຄາຫຼາຍ. ບຸກຄົນໃດບໍ່ມັກບຽດບຽນຄົນອື່ນດ້ວຍໄມ້ຄ້ອນກ້ອນດິນເປັນຕົ້ນ, ຕາຍໄປແລ້ວຈະໄປສະຫວັນ, ຫາກກັບມາເກີດເປັນມະນຸດອີກຈະມີສຸຂະພາບພະລານາໄມດີ, ບໍ່ປ່ວຍໄຂ້. ບຸກຄົນໃດມັກໂກດ, ຜູກໂກດ, ພະຍາບາດມາດຮ້າຍຄົນອື່ນ, ຕາຍໄປແລ້ວຈະໄປອະບາຍ ທຸຄະຕິ ວິນິບາດນະລົກ, ຫາກກັບມາເກີດເປັນມະນຸດອີກ ຈະເປັນຄົນທີ່ມີຜິວພັນວັນນະບໍ່ຜ່ອງໃສ ບໍ່ງົດງາມ, ຜິວໂຕດຳຄ້ຳ, ຕົກກະ, ເປັນຂີ້ກາກຂີ້ກ້ຽນ ຂີ້ທູດຄູດຖັງ ແບບນີ້ເນາະ. ສ່ວນບຸກຄົນໃດກໍຕາມ ບໍ່ມັກໂກດຄົນອື່ນ, ບໍ່ພະຍາບາດມາດຮ້າຍຄົນອື່ນ, ຕາຍໄປແລ້ວກໍຈະໄປສະຫວັນ, ຫາກກັບມາເກີດເປັນມະນຸດອີກ ກໍຈະເປັນຄົນທີ່ມີຜິວພັນວັນນະງົດງາມ. ຄົນເຮົາບາງຄົນກໍງາມໆ, ບາງຄົນກໍຂີ້ຮ້າຍຂີ້ຮ້າຍ, ແຕກຕ່າງກັນ. ຄົນບາງຄົນມັກອິດສາລິດສະຫຍາໃນລາບສັກກາລະ ຄຳສັນລະເສີນ ການກາບໄຫວ້ບູຊາຂອງຄົນອື່ນ, ເຫັນຄົນອື່ນໄດ້ດີມີສຸກບໍ່ໄດ້, ມັກອິດສາໝູ່, ຕາຍໄປແລ້ວຈະໄປນະລົກ. ແຕ່ຫາກມາເກີດເປັນມະນຸດອີກ, ເຂົາຈະເປັນຄົນອັບປະຍົດ, ບໍ່ມີຍົດຖາບັນດາສັກ, ບໍ່ມີພວກພ້ອງບໍລິວານ. ເພິ່ນເນຍມັກອິດສາໝູ່. ແຕ່ບຸກຄົນໃດກໍຕາມ ບໍ່ມັກອິດສາລິດສະຫຍາໃນລາບສັກກາລະ ຄຳສັນລະເສີນ ການກາບໄຫວ້ບູຊາຂອງຄົນອື່ນ, ບໍ່ອິດສາໃຜ, ມີແຕ່ຊື່ນຊົມຍິນດີນຳຄົນອື່ນ. ຫຼັງຈາກແຕກກາຍທຳລາຍແລ້ວ ກໍຈະເຂົ້າເຖິງສຸຄະຕິໂລກສະຫວັນ. ແຕ່ຖ້າຫາກເຂົາມາເກີດເປັນມະນຸດ, ເຂົາກໍຈະເປັນຄົນທີ່ມີຍົດ ມີບໍລິວານຫຼາຍ, ມີຍົດຖາບັນດາສັກ ມີບໍລິວານຫຼາຍນະ. ຄົນບາງຄົນໃນໂລກນີ້ ບາດນີ້ ເປັນຜູ້ຂີ້ຖີ່, ບໍ່ໃຫ້ເຂົ້ານ້ຳ ຊຳປາ ຜ້າຜ່ອນ ທອນສະໄບ ຍານພາຫະນະ ດອກໄມ້ ຂອງຫອມ ເຄື່ອງລູບຖາ ປະທີບໂຄມໄຟ ທີ່ຢູ່ທີ່ນອນແກ່ສະມະນະພາມເລີຍ, ຕາຍໄປແລ້ວຈະໄປນະລົກ ອະບາຍ ທຸຄະຕິ ວິນິບາດນະລົກ. ແຕ່ຖ້າເຂົາກັບມາເກີດເປັນມະນຸດ, ເຂົາຈະເປັນຄົນຈົນຊັບ, ທຸກຍາກ ປາກໝອງ ເຂົ້າຂາດແລງ ແກງຂາດໝໍ້ນະ, ຜ້າຜ່ອນທອນສະໄບຫາໄດ້ຍາກ, ເຮືອນຊານບ້ານຊ່ອງຢູ່ກໍບໍ່ມີ. ແບບນີ້. ແຕ່ຜູ້ໃດກໍຕາມມັກແບ່ງປັນໃຫ້ທານ, ໃຫ້ເຂົ້ານ້ຳ ສຳປາ ຜ້າຜ່ອນ ທ່ອນສະໄບ ຍວດຍານພາຫະນະ ດອກໄມ້ ຂອງຫອມ ເຄື່ອງລູບທາ ທີ່ຢູ່ທີ່ນອນ ປະທີບໂຄມໄຟແກ່ສະມະນະພາມ, ຫຼັງຈາກແຕກກາຍທຳລາຍແລ້ວກໍເຂົ້າເຖິງສຸຄະຕິໂລກສະຫວັນ. ແຕ່ຫາກເຂົາກັບມາເກີດເປັນມະນຸດອີກ, ເຂົາຈະມັ່ງຄັ່ງລ່ຳລວຍ ມີໂພຄະຊັບຫຼາຍ, ຈະລ່ຳລວຍ. ແຕ່ບາງຄົນໃນໂລກນີ້ເປັນຄົນທີ່ບໍ່ມີຄວາມເຄົາລົບອ່ອນນ້ອມ, ເປັນຄົນຫຍາບຊ້າກ້າແຂງ, ເປັນຄົນເຍີ້ຍິ່ງພະຍອງ, ຖືເນື້ອຖືໂຕ, ບໍ່ທຳຄວາມເຄົາລົບ ກາບໄຫວ້ບູຊາຕໍ່ຄົນທີ່ຄວນເຄົາລົບກາບໄຫວ້ບູຊາ, ບໍ່ໃຫ້ທາງແກ່ຄົນທີ່ຄວນໃຫ້ທາງ, ບໍ່ໃຫ້ທີ່ນັ່ງແກ່ຄົນທີ່ຄວນໃຫ້ທີ່ນັ່ງ, ຈັ່ງຊີ້ເປັນຕົ້ນນີ້ນະ. ຫຼັງຈາກແຕກກາຍທຳລາຍແລ້ວກໍເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ຫາກມາເກີດເປັນມະນຸດອີກ ກໍຈະເປັນຄົນເກີດໃນຕະກຸນຕ່ຳ, ເກີດໃນຕະກຸນຊ່າງຈັກສານ, ຄົນເທຂີ້ເຫຍື້ອມູນຝອຍ, ຕະກຸນຄົນຂໍທານຈັ່ງຊີ້, ເກີດໃນຕະກຸນຕ່ຳ. ບຸກຄົນໃດກໍຕາມບໍ່ເຍີ້ຍິ່ງພະຍອງ, ມີຈິດໃຈເຄົາລົບນອບນ້ອມ, ໃຫ້ທາງແກ່ຄົນຜູ້ຄວນໃຫ້ທາງ, ຍ່າງກາຍພະສົງອົງຄະເຈົ້າບໍ, ຍ່າງກາຍເອື້ອຍອ້າຍ, ຍ່າງກາຍລຸງປ້ານ້າອາ, ຫຼີກທາງໃຫ້ເພິ່ນ, ໃຫ້ທີ່ນັ່ງແກ່ຄົນທີ່ຄວນໃຫ້ທີ່ນັ່ງ, ເຫັນຄູບາອາຈານມາແລ້ວກໍເຊື້ອເຊີນໃຫ້ນັ່ງ, ເຫັນລຸງປ້ານ້າອາ ປູ່ຍ່າຕາຍາຍ ຜູ້ໃຫຍ່ໄມ້ເຕມາແລ້ວກໍເຊື້ອເຊີນໃຫ້ນັ່ງ, ຫຼີກທາງໃຫ້, ໃຫ້ທີ່ນັ່ງ ໃຫ້ທີ່ນອນ, ສັກກາລະເຄົາລົບນັບຖືບູຊາຕໍ່ຜູ້ໃຫຍ່, ບໍ່ວ່າຈະເປັນລຸງປ້ານ້າອາ ພໍ່ແມ່ ອ້າຍເອື້ອຍ ຄູອາຈານ ສະມະນະພາມທັງຫຼາຍ. ຫຼັງຈາກແຕກກາຍທຳລາຍແລ້ວ ຈະເຂົ້າເຖິງສຸຄະຕິໂລກສະຫວັນ, ແຕ່ມາເກີດເປັນມະນຸດອີກ ກໍຈະເກີດໃນຕະກຸນສູງສົ່ງ, ເກີດໃນຕະກຸນທ້າວພະຍາມະຫາກະສັດ ພາມມະຫາສານ ເສດຖີມະຫາສານໄປ. ບຸກຄົນບາງຄົນໃນໂລກນີ້ບໍ່ມັກເຂົ້າໄປຫາສະມະນະ, ບໍ່ສອບສວນທວນຖາມທຳມະວ່າອັນໃດເປັນບຸນເປັນບາບ, ເຮັດແລ້ວມີປະໂຫຍດຫຼືບໍ່ມີປະໂຫຍດເລີຍ, ບໍ່ຖາມເລີຍ, ບໍ່ເຂົ້າໄປຫາເລີຍ. ຫຼັງຈາກແຕກກາຍທຳລາຍແລ້ວ ຈະເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ແຕ່ຫາກກັບມາເກີດເປັນມະນຸດອີກ ຈະເປັນຜູ້ມີປັນຍາຕ່ຳຊາມ, ໂງ່ເຂົາເບົາປັນຍາ, ບໍ່ຄ່ອຍສະຫຼາດ. ຄົນກຸ່ມນີ້ ຕົງກັນຂ້າມບາດນີ້ ຜູ້ທີ່ມັກເຂົ້າໄປຫາສະມະນະ, ສອບສວນທວນຖາມວ່າອັນໃດເປັນບຸນ ອັນໃດເປັນບາບ, ອັນໃດມີປະໂຫຍດ ອັນໃດບໍ່ມີປະໂຫຍດ, ອັນໃດເຮັດແລ້ວປະກອບປະໂຫຍດສຸກສິ້ນກາລະນານ, ອັນໃດເຮັດແລ້ວຈະປະກອບແຕ່ໂທດສິ້ນກາລະນານ, ສອບຖາມຢູ່ເນືອງໆ. ຫຼັງຈາກແຕກກາຍທຳລາຍແລ້ວ ກໍຈະເຂົ້າເຖິງສຸຄະຕິໂລກສະຫວັນ. ເມື່ອກັບມາເກີດເປັນມະນຸດອີກ ຈະເປັນຄົນທີ່ມີປັນຍາຫຼາຍ. ນີ້ແຫຼະມານົບ ຂໍ້ປະຕິບັດອັນເປັນເຫດໃຫ້ຄົນແຕກຕ່າງກັນທັງ 12 ປະເພດນີ້. ສະນັ້ນ ຄົນເຮົາແຕກຕ່າງກັນກໍຍ້ອນການກະທຳ. ການກະທຳເອີ້ນວ່າຫຍັງ? ການກະທຳເອີ້ນວ່າກຳ, ເອີ້ນວ່າກຳເນາະ. ຫວັງວ່າຜູ້ຖາມຈະເຂົ້າໃຈເນາະ, ແມ່ອອກໜິງເນາະ, ໜ້າຈະເຂົ້າໃຈ. ບົວທອງ ສຸວັນນະກຸມມານ ສາທຸ ຂ້ານ້ອຍແຊເປັນທຳມະທານແລ້ວເດີ. ສາທຸ. ຜູ້ໃດແຊແລ້ວກະຂໍໃຫ້ມີຄວາມສຸກເດີ. ບຸນເກີດຂຶ້ນແກ່ຕົວທ່ານເອງນັ້ນແຫຼະເນາະ. ຕາດຳ ພູວົງສີ ຍາດຕິທຳທາງພຸ້ນເມືອງປາກລາຍ. ນຸ້ມ ນ້ອມກາບນະມັດສະການພະອາຈານ ສາທຸ. ສຸດາພອນ ສາທຸເດີ. ເພັງ ຄອນເດດ ສາທຸ. ໄມທອງ ພົມມະຈານ ສາທຸ. ຄຳໃສ ວົງສຸວັນ ສາທຸ. ຂ້ານ້ອຍຂໍອະນຸໂມທະນາບຸນນຳເດີ. ຂ້ານ້ອຍແຊເອົາບຸນນຳພະອາຈານແລ້ວ ສາທຸ ສາທຸ. ດີແລ້ວ ດີແລ້ວ. ຍາດຕິທຳທຸກທ່ານເລີຍເນາະ ທີ່ເຂົ້າມາແລ້ວນະ. ຊື່ສົດໃສ ກາບນະມັດສະການພະອາຈານ ສາທຸ. ແມ່ຄຳດີ ວົງດາລາ ຍາດຕິທຳທາງເມືອງປາກລາຍ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳພະອາຈານດ້ວຍຂ້ານ້ອຍ ສາທຸ. ແມ່ອອກນ້ອຍ ໄຊຍະເລີດ ຍາດຕິທຳທາງເມືອງປາກຊັນເນາະ ນ້ອມກາບພະອາຈານ ອະນຸໂມທະນາສາທຸບຸນ. ຄຳພອນ ໝື່ນນາມວົງ ສາທຸ. ສຸລິຍາ ປາກເຊ ນະມັດສະການພະອາຈານ ຢູ່ດີມີແຮງ ສຸຂະພາບແຂງແຮງເດີຂ້ານ້ອຍ. ຈະເລີນພອນ. ຜູ້ອວຍພອນກະຂໍໃຫ້ມີຄວາມສຸກຄວາມຈະເລີນຄືກັນ. ມາອີກຄຳຖາມໜຶ່ງ, ຄຳຖາມຂອງແມ່ໄມທອງ ພົມມະຈັນ. ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມແດ່ ຄືວ່າ ມີຄູ່ຜົວເມຍໜຶ່ງແຍກທາງກັນແລ້ວ, ແຕ່ວ່າເມຍພັດມາປ່ວຍແລ້ວຕາຍ. ແຕ່ຜົວຫັ້ນລາວສົງສານ ຢາກຈະໄປບວດຈູງໃຫ້ລາວ ວ່າຈະຢູ່ປາລົບຄວາມພຽນໃຫ້ໄດ້ອາທິດໜຶ່ງ ເພື່ອຈະອະໂຫສິກຳໃຫ້ກັນ. ແຕ່ວ່າຍາຄູຢູ່ວັດບ້ານເພິ່ນຫັ້ນບໍ່ໃຫ້ບວດ. ເພິ່ນວ່າຖ້າບວດຈະເສື່ອມເສຍໃຫ້ຕົນເອງວ່າຊັ້ນ. ລາວເລີຍບໍ່ບວດຊ້ຳ. ເປັນໄປໄດ້ບໍ່ທີ່ຈະທຳຄວາມດີພັດວ່າເສື່ອມ? ສາທຸ. ບໍ່ກ່ຽວດອກ. ກະເປັນພຽງຄວາມເຂົ້າໃຈຂອງຄູບາອາຈານອົງນັ້ນໆເທົ່ານັ້ນນະ. ເຮັດຄວາມດີ ເຮັດບ່ອນໃດ ເຮັດເວລາໃດ ເຮັດກັບໃຜ ກະເປັນຄວາມດີທັງໝົດ. ເພາະຄວາມດີຢູ່ທີ່ເຈຕະນາດີ. ເຈຕະນາດີເອີ້ນວ່າກຳດີກຸສົນ ບຸນເຮົາເອີ້ນຫັ້ນນະ ເປັນຄວາມດີເນາະ. ອັນນີ້ເປັນພຽງຄວາມເຂົ້າໃຈຂອງຄູບາອາຈານບາງຮູບບາງທ່ານເທົ່ານັ້ນເດີ້. ເຮົາກໍບໍ່ຕ້ອງເອົາເປັນສາລະປານໃດເລື່ອງພວກນີ້ເນາະ. ອາຈານເຕົ້າຄວາມງາມ ສາທຸ ສາທຸ ຈະເລີນພອນ. ແມ່ນ້ຳຝົນ ຄຳວິໄລ ສາທຸ ກາບນະມັດສະການພະອາຈານ ຂ້ານ້ອຍຂໍນ້ອມໃຈຟັງທຳພະອາຈານ. ຈະເລີນພອນເດີ້ ຍາຕິທຳທາງຫຼັກ 20. ຊື່ສົດໃສ ຂໍໂອກາດຖາມພະອາຈານ ແມ່ຂາວຊື້ເລກໄດ້ບໍ່? ມື້ນີ້ວັນທີ 16 ເລີຍເນາະ ວັນຫວຍອອກແມ່ນບໍ່? ແມ່ຂາວຊື້ເລກໄດ້ບໍ່? ກະວ່າຕາມຄວາມເປັນຈິງຫັ້ນນະ ສີນຂອງແມ່ຂາວມີແປດຂໍ້ ແປດຂໍ້ບໍ່ມີຫ້າມຊື້ເລກ. ແຕ່ວ່າມັນເໝາະບໍ່ລະ ສຳລັບຜູ້ອອກຈາກເຮືອນແລ້ວ ຕ້ອງການຈະໄດ້ຄວາມສະຫງົບ, ຕ້ອງການຈະລະຄວາມໂລບ, ຄວາມໂກດ, ຄວາມຫຼົງ ຈຶ່ງອອກບວດ. ຍັງມາແລ່ນນຳເລກນຳເບີນີ້ ມັນຊິຄືບໍ່ລະ? ກະບໍ່ຄືເນາະ. ແຕ່ວ່າຜິດສີນຂໍ້ໃດບໍ່? ກະຕອບວ່າມັນບໍ່ຜິດສີນ. ມັນເປັນອະບາຍຍະມຸກບໍ່? ເປັນໄດ້ ເພາະເປັນການພະນັນຢ່າງໜຶ່ງ. ແຕ່ຈະບອກວ່າຜິດສີນ ມັນເວົ້າບໍ່ໄດ້ເນາະ. ບໍ່ຜິດວາລິດຕະສີນ ແຕ່ອາດຈະຜິດຈາລິດຕະສີນ, ຄວາມປະພຶດນັ້ນອາດຈະບໍ່ງາມຊື່ໆນະ. ແຕ່ບໍ່ໄດ້ໝາຍຄວາມວ່າຜິດສີນເດີ້, ບໍ່ໄດ້ໝາຍຄວາມວ່າຜິດສີນ. ນາງບຸນ ໄຊຍະວົງ ນ້ອມກາບນະມັດສະການພະອາຈານ ສາທຸບຸນ ຂ້ານ້ອຍຟັງແລ້ວແຊເປັນທຳມະທານແລ້ວ ສາທຸ ອະນຸໂມທະນາ. ໝູນ້ອຍປາກຣິມ ນ້ອມກາບນະມັດສະການເຈົ້າຂ້າພະອາຈານ ສາທຸ. ຈອນນີ້ ສາທຸເດີ້. ລັດຖະພອນ ສຸກໄສວັນ ຈະເລີນພອນ. ນາງບ້ານນາ ກາບນະມັດສະການພະອາຈານເຈົ້າຂ້າ ຮັບຟັງທຳມະຊັດເຈນດີຂ້າ ທາງຝັ່ງໄທ ສາທຸເດີ້. ຕາທຶມ ລໍວັນໄຊ ກາບນະມັດສະການຈາກທ່າງ່ອນ ສາທຸ. ປານນີ້ ໝານປານນີ້ ໄຊຍະວົງນະ ແມ່ອອກປານ ຍາຕິທຳທາງເຊໂນເນາະ. ມາຕໍ່ອີກຄຳຖາມໜຶ່ງ. ອ່ານວ່າໃດ ຄິດຕີ້ຫວາ ຄິດຕີ້ຕິກ ກາບນະມັດສະການພະອາຈານ ຂ້ານ້ອຍຢາກເຂົ້າໃຈກ່ຽວກັບພິທີ ແລະ ເຫດຜົນການຊັກອະນິດຈາໃຫ້ຄົນປ່ວຍໜັກ ໂດຍສະເພາະຜູ້ປ່ວຍສູງອາຍຸ. ເຮັດແນວໃດລະ ພິທີທີ່ວ່ານີ້ນະ? ເຮົາຕ້ອງເຫັນນຳໄດ້ວ່າພິທີທີ່ວ່ານີ້ເປັນແນວໃດ. ອາດຕະມາເຄີຍເຫັນພະຫຼອກໂຍມ. ແຕ່ກ່ອນເຮົານະເຄີຍໄດ້ຍິນແຕ່ຜີຫຼອກຄົນເນາະ. ດຽວນີ້ເຮົາເຫັນພະຫຼອກໂຍມນຳ. ແບບໃດຈຶ່ງບອກວ່າພະຫຼອກໂຍມ? ເຄີຍເຫັນເຂົາເຈົ້າໄປເຮັດພິທີຊັກອະນິດຈາວ່າຊັ້ນ, ອະນິດຈາເປັນວ່າຊັ້ນນະ. ເຂົາເຈົ້າກໍເອົາຜ້າຂາວນີ້ໄປຫໍ່ພໍ່ອອກແມ່ອອກຜູ້ໄປເຮັດພິທີນັ້ນແຫຼະ. ແລ້ວກໍຊັກອະນິດຈາ. ພໍຊັກອະນິດຈາແລ້ວກໍບອກວ່າ ເອີ ເຈົ້າຕາຍເກີດໃໝ່ແລ້ວເດີ້, ບາບກຳເຈົ້າໝົດແລ້ວ, ອາຍຸເຈົ້າຊິຍືນໄປກ່ອນເກົ່າແລ້ວບັດນີ້ນະ, ກໍວ່າໄປ. ຖ້າຫາກພິທີແບບນັ້ນນະ ກໍບໍ່ໄດ້ມີເນາະ, ໃນພຸດທະສາສະໜານີ້ບໍ່ໄດ້ມີດອກ. ກໍຈະເປັນເລື່ອງລາວຂອງຄູບາອາຈານບາງອົງຫຼອກໂຍມ ໃຫ້ໂຍມໃຈດີຂຶ້ນ. ບາງຄົນຫັ້ນນະ ໄດ້ເຮັດແລ້ວໃຈດີ, ແຕ່ວ່າບໍ່ເໝາະດອກ ອາດຕະມາວ່ານະ ບໍ່ເໝາະ. ຄວາມຈິງແລ້ວອະນິດຈາ ເຮົາກໍໄປເບິ່ງຄຳແປຂອງມັນຫັ້ນນະ, ອະນິດຈາມັນຄືຫຍັງ? ອະນິດຈາ ອະນິດຈາ ວະຕະ ສັງຂາລາ ອຸປັດທະວະຍະທຳມິໂນ ອຸປັດຈິດຕະວາ ນິລຸດຊັນຕິ ເຕສັງ ວູປະສະໂມ ສຸໂຂ. ນະ ເພິ່ນສວດວ່າຈັ່ງຊີ້ ສັງຂານທັງຫຼາຍທັງປວງບໍ່ທ່ຽງໜໍ ເກີດຂຶ້ນແລ້ວກໍເສື່ອມໄປ, ເກີດຂຶ້ນແລ້ວກໍດັບໄປ. ການເຂົ້າໄປລະງັບສັງຂານ ສະຫງົບສັງຂານເສຍໄດ້ເປັນສຸກຢ່າງຍິ່ງ. ຄວາມໝາຍມັນມີສ່ຳນີ້ ໄອ້ການຊັກອະນິດຈາຫັ້ນນະ ເຂົາເອີ້ນວ່າຊັກອະນິດຈາ ຊັກອະນິດຈາ ກຳລັງຈະບອກທຸກຄົນວ່າ ເຮັດແບບໃດກະຢ່າ ມັນບໍ່ທ່ຽງ ສັງຂານນີ້ນະ ມັນມີຄວາມປ່ຽນແປງ ແລະກະແຕກດັບເປັນທຳມະດາຂອງມັນ ເກີດຂຶ້ນແລ້ວກະດັບ ເກີດຂຶ້ນແລ້ວກະດັບຢູ່ນີ້ແຫຼະ. ບໍ່ວ່າຈະເປັນຮູບ ບໍ່ວ່າຈະເປັນນາມ ມັນກະເປັນຂອງມັນແບບນີ້ ເທົ່ານີ້ແຫຼະເນາະ. ແຕ່ວ່າເຄີຍເຫັນ ບໍ່ຢາກຈະເວົ້າເນາະ ໂຕນີ້ ຢ້ານກະທົບກະທົ່ງຄູບາອາຈານເພິ່ນ. ກະເຄີຍເຫັນຢູ່ງານງານໜຶ່ງ ໄປງານປະຕິບັດທຳວ່າຊັ້ນ ແຕ່ວ່າໄປເຮັດພິທີນີ້ແຫຼະ ພິທີຊັກອະນິດຈາ ເອົາຜ້າຂາວໄປຫໍ່ ແລ້ວກະເຮັດຊັກອະນິດຈາ. ຍາດໂຍມກະເດີນທາງມາແຕ່ຜົ້ງສາລີກະມີ ຊຳເໜືອກະມີ ມາແຕ່ໃສກະມີ ມາຢາກເຮັດພິທີນັ້ນຫັ້ນນະ. ແຕ່ກະບໍ່ມີເນາະ ບໍ່ມີໃນທາງພຸດທະສາສະໜາ ເປັນພຽງຄວາມເຊື່ອ ຄວາມງົມງາຍຂອງກຸ່ມຄົນບາງກຸ່ມຄົນເທົ່ານັ້ນເອງ. ຈອນນີ້ ສີລະວົງສາ ຂ້ານ້ອຍຂໍຖາມແດ່ ຊິເຂົ້າພັນສາແລ້ວ ແຕ່ລະປີຂ້ານ້ອຍເຫັນທຽນສີເພິ່ນຊື້ໄປຖວາຍເວລາເຂົ້າພັນສາ ລະຂ້ານ້ອຍຂໍຖາມແດ່ວ່າ ຄັນປ່ຽນເປັນຊື້ດອກໄຟ ຄວາມໝາຍກະຊິຍັງຄືກັນບໍ່ກັບທຽນ ອະນຸເຄາະແດ່ຂ້ານ້ອຍ. ຄວາມຈິງນີ້ນະ ທຽນເຮົາເອີ້ນມັນວ່າປະທີບ ປະທີບ ປະທີບນະ ປະທີປະນີ້ແປວ່າແສງສະຫວ່າງ ໃຫ້ແສງສະຫວ່າງ. ແຕ່ສະໄໝກ່ອນພຸ້ນເນາະ ມັນບໍ່ມີລະບົບຂອງໄຟຟ້າ ບໍ່ມີລະບົບຂອງໂຊລາເຊວອີ່ຫຍັງເນາະ ເພິ່ນກໍເອົາທຽນ. ຈຸດປະສົງຂອງຈູດທຽນເພື່ອຫຍັງ? ເພື່ອໃຫ້ໄດ້ແສງສະຫວ່າງ. ເພິ່ນກໍໃຊ້ຈູດເດີນຈົງກົມ ຫຼືວ່າໄຕ້ໃນສະຖານທີ່ສຶກສາຮ່ຳຮຽນອ່ານທຳມະຄຳສອນ ສະໄໝກ່ອນຫັ້ນນະ. ຫາກວ່າປັດຈຸບັນນີ້ປ່ຽນມາເປັນດອກໄຟ ປ່ຽນມາເປັນຈ່າຍຄ່າໄຟໃຫ້ເພິ່ນ ດີກ່ອນເນາະ ດີກ່ອນ. ແຕ່ສຳລັບບາງບ່ອນ ບາດນີ້ບໍ່ມີໄຟຟ້າ ບາງບ່ອນກໍເປັນບ່ອນທີ່ຫ່າງໄກສອກຫຼີກແດ່ ໃຫ້ທຽນຍັງດີຄືເກົ່າບໍ່? ກໍດີຫັ້ນແຫຼະເນາະ. ຈຸດປະສົງຂອງເຮົາຄືຢາກໃຫ້ເພິ່ນມີແສງສະຫວ່າງນັ້ນເອງ. ບາງເທື່ອເພິ່ນກໍຈູດບູຊາຕໍ່ ກໍດີໄປ. ສະນັ້ນ ຄັນໃຫ້ອາດຕະມາແນະນຳກະ ທຽນມັນກະຫຼາຍ ບາງວັດຫັ້ນເນາະ ກະເຫຼືອພຸ້ນແຫຼະ ກະປ່ຽນເປັນຫຼອດໄຟກະດີຂຶ້ນມາ. ຫາກວ່າຮັບຈ່າຍຄ່າໄຟໃຫ້ເພິ່ນເລີຍ ຫຼືວ່າຊ່ອຍອອກຄ່າໄຟ ອາຈານ ຂ້ານ້ອຍມີເງິນ 20,000 ກີບ 30,000 ກີບບໍ ຂໍເປັນເຈົ້າພາບຮ່ວມຈ່າຍຄ່າໄຟໃຫ້ວັດເດີຂ້ານ້ອຍ. ອັນນີ້ດີ ອັນນີ້ດີຫຼາຍເນາະ. ມີບາງປີເນາະ ຢູ່ວັດປ່ານາຄາມ ມີຍາດຕິທຳທາງອາເມລິກາເນາະ ເພິ່ນກະຂໍຮັບຈ່າຍຄ່າໄຟໃນພັນສາ. ບາງເທື່ອເພິ່ນກະບໍ່ຈ່າຍທັງໝົດດອກ ເອົາ ຂໍຈ່າຍເດືອນລະ 50 ຫຼຽນບໍ ເດືອນລະ 100 ຫຼຽນ ຕະຫຼອດພັນສານີ້ ຫຼືວ່າຕະຫຼອດ 5-6 ເດືອນນີ້ ເພິ່ນກໍຊື່ວ່າໄດ້ໃຫ້ປະທີບ ໃຫ້ແສງສະຫວ່າງນັ້ນເອງນະ. ອັນນີ້ກໍແລ້ວແຕ່ຄົນທີ່ມັກເນາະ ບາງຄົນກໍຍັງມັກແບບຮູບຮອຍເກົ່າ ເອົາທຽນໄປຖວາຍກໍດີ ກໍບໍ່ໄດ້ວ່າຫຍັງ ກໍດີໄດ໋ ດີ. ເພາະວ່າຄູບາອາຈານບາງອົງເພິ່ນຢູ່ປ່າ ເພິ່ນກໍອາດຈະໄປໄຕ້ເນາະ ໄຕ້ຕາມປ່າ ຍ່າງຈົງກົມເພິ່ນ. ແຕ່ວ່າລົມພັດມາລະດັບທຽນນີ້ນະ ມັນບໍ່ຄືດອກໄຟເນາະ. ໂຊລາເຊວກໍດີຄືກັນ ດີທັງໝົດເດີ ບໍ່ໄດ້ວ່າບໍ່ດີ ດີທັງໝົດ. ແຕ່ຄັນວ່າເຮົາປັບປ່ຽນໜ້ອຍໜຶ່ງ ຈະໄດ້ປະໂຫຍດຫຼາຍເນາະ. ອັນນີ້ອະນຸໂມທະນານຳຄຳຖາມເດີ ພໍ່ອອກພາລະດອນ ສາທຸເດີ. ປານີ ມາຕໍ່ອີກຈັກຄຳຖາມໜຶ່ງເນາະ. ປານີ ສົມສະໜິດ ກາບສາທຸ ພະອາຈານ ຂ້ານ້ອຍຂໍຖາມແດ່ ແມ່ຢູ່ນຳນ້ອງແລ້ວດົນໆ ຂ້ານ້ອຍພ້ອມນ້ອງໆ ໄດ້ຊື້ອາຫານຂອງຝາກຂອງຕ້ອນໃຫ້ ລະຊິໄດ້ບຸນທໍ່ຜູ້ລ້ຽງຢູ່ເຮືອນບໍ່? ສາທຸ. ໂອ້ຍເນາະ ເວົ້າຍາກເວີຍ ເລື່ອງບຸນນີ້ກໍໄດ້. ບຸນມັນມີຫຼາຍແບບເດ້ ບຸນນີ້ນະ ບຸນມັນມີຫຼາຍແບບແທ້ໆເດ້. ບາງເທື່ອກໍບຸນແບບການໃຫ້ປັນ, ບາງເທື່ອກໍບຸນແບບການບີບນວດ, ບາງເທື່ອກໍບຸນແບບການອາບສົງ. ກໍແລ້ວແຕ່ເນາະ ຫຼາຍແນວ. ບາງເທື່ອກໍບຸນແບບການແບ່ງປັນສິ່ງທີ່ເປັນປະໂຫຍດ. ເອົາທຳມະເຂົ້າໄປຫາ ເອົາຄູບາອາຈານໄປເທດໃຫ້ຟັງ ຈັ່ງຊີ້ ມັນກໍເປັນບຸນທັງໝົດນັ້ນແຫຼະ. ທີນີ້ຖາມວ່າຊື້ເຂົ້າຊື້ນ້ຳໄປໃຫ້ນີ້ ກັບນ້ອງນຸ່ງທີ່ເພິ່ນຢູ່ເຮືອນນັ້ນ ເຮົາຊິໄດ້ບຸນສ່ຳເພິ່ນບໍ່? ຄັນເຂົາເຮັດດຸກວ່າເຮົາ ເຂົາກໍໄດ້ບຸນຫຼາຍກວ່າເຮົາແຫຼະເນາະ ແມ່ນບໍ່? ຄັນເຂົາຢູ່ນຳ ເຂົາລະເຮັດຊຸມື້ ຊຸມື້ ຊຸມື້ ເຮົາລະດົນໆເຮັດເທື່ອໜຶ່ງ ຈະໄດ້ບຸນທໍ່ເຂົາມັນກະບໍ່ໄດ້ແຫຼະ ບໍ່ໄດ້ທໍ່ເຂົາເນາະ. ແຕ່ຖ້າຫາກວ່າເຂົາຢູ່ຢູ່ ແຕ່ເຂົາກໍບໍ່ຄ່ອຍເຮັດເລີຍ ສັກແຕ່ວ່າໃຫ້ພໍ່ແມ່ຢູ່ນຳ ແຕ່ວ່າບໍ່ຄ່ອຍເຮັດຄຸນງາມຄວາມດີກັບພໍ່ກັບແມ່ເລີຍ. ພວກເຮົາຢູ່ໃກ້ໆ ເຮົາລະຍິບລະຍື່ນຕະຫຼອດ ໄດ້ຊ່ອຍໄດ້ເຫຼືອຕະຫຼອດ ກໍເຮົາກໍໄດ້ບຸນຫຼາຍກ່ອນແບບນັ້ນ. ສະນັ້ນເນາະ ເຖິງວ່າເຮົາຢູ່ໄກ ເຮົາກໍເຮັດເລື້ອຍໆກັນລະກັນ ເຮັດເລື້ອຍໆ. ພະພຸດທະເຈົ້າເພິ່ນສອນສາວົກຂອງເພິ່ນແບບນີ້ວ່າ ການອຸປະຖາກລ້ຽງດູພໍ່ແມ່ໃຫ້ຢູ່ເທິງບ່ານີ້ຕະຫຼອດຊີວິດນະ ໃຫ້ຢູ່ໃຫ້ກິນໃຫ້ຖ່າຍອຸດຈາລະປັດສາວະເທິງບ່ານີ້ແຫຼະ ກໍຍັງບໍ່ຊື່ວ່າຕອບແທນຢ່າງສູງສຸດ. ດີແລ້ວໃດ໋ ດີຫຼາຍແລ້ວ ແຕ່ຍັງບໍ່ແມ່ນສູງສຸດ. ຍົກພໍ່ຍົກແມ່ໃຫ້ເປັນເຈົ້າຟ້າມະຫາກະສັດຄອບຄອງແຜ່ນດິນທັງໝົດ ກໍຍັງບໍ່ຊື່ວ່າຕອບແທນສູງສຸດ. ແຕ່ຜູ້ໃດເຮັດພໍ່ແມ່ທີ່ຍັງບໍ່ມີສັດທາໃຫ້ມີສັດທາ, ເຮັດພໍ່ແມ່ທີ່ຍັງບໍ່ມີສີນໃຫ້ເຂົາມີສີນ, ເຮັດພໍ່ແມ່ຍັງບໍ່ມີຈາຄະໃຫ້ເຂົາຍິນດີໃນການແບ່ງປັນ ແລະ ເຮັດພໍ່ແມ່ທີ່ຍັງບໍ່ມີປັນຍາໃຫ້ເຂົາມີປັນຍາຄວາມຮູ້, ນີ້ຊື່ວ່າຕອບແທນພໍ່ແມ່ໄດ້ຢ່າງສູງສຸດ ເພາະເຮັດໃຫ້ເຂົາພົ້ນຈາກອະບາຍທຸກຄະຕິວິນິບາດໄດ້. ສະນັ້ນ ເຖິງເຮົາດົນໆໄປເທື່ອໜຶ່ງກໍເອົາທຳມະໄປໃຫ້ເພິ່ນແດ່ເດີ. ອັດທຳມະໄວ້ ແລ້ວກະເອົາ MP3 ໄປໃຫ້ເພິ່ນເປີດຟັງແດ່ ຫຼືວ່າດົນໆກໍນິມົນຄູບາອາຈານໄປເທດໃຫ້ເພິ່ນຟັງນຳແດ່. ອັນນີ້ດີແຫຼະ ອາດຕະມາວ່າດີຫຼາຍເນາະ. ກິນນະລີ ສອສະນະວົງສາ ສາທຸ ສາທຸ ຂ້ານ້ອຍນ້ອມກາບພະອາຈານຂ້ານ້ອຍ ສາທຸ. ປະລັດສະນີ ສັງຄະທາ ຂາບ ສາທຸການເຈົ້າຄ່ະ ຈະເລີນພອນ ອະນຸໂມທະນາບຸນດ້ວຍ. ນ້ອງມິກກີ້ ສີທັນດອນ ຍາດຕິທຳທາງປາກສັນ. ແມ່ຈັນຄົນເດີມ ສາທຸນຳພະອາຈານຂ້ານ້ອຍ ຟັງຢູ່ບ້ານປ່າໄລ່ ເມືອງທ່າພະບາດ ແຂວງບໍລິຄຳໄຊ. ໂອ້ ພີ່ນ້ອງປ່າໄລ່ເນາະ ເມືອງທ່າພະບາດ. ສາທຸການນຳເດີ ຢ່າລືມແຊໄປເປັນທຳມະທານເດີ ໃຫ້ຄົນອື່ນໄດ້ມີໂອກາດມາຮ່ວມສົນທະນາທຳນຳ. ແມ່ບຸນມີ ອິນທະວົງ ສາທຸ. ແຈນ ລາຊະສົມບັດ ກາບນະມັດສະການພະອາຈານຂ້ານ້ອຍ ແມ່ແຈນທາງອາເມລິກາ. ມັນຢູ່ທີ່ໃຈ ນ້ອມນະມັດສະການພະອາຈານ ອະນຸໂມທະນາບຸນນຳເດີ ສາທຸ. ແມ່ໂນລາ ຄຳຈຳປາ ສົມຈິດ ແກ້ວມະລີທອງ ສາທຸ. ມາເບິ່ງອີກຄຳຖາມໜຶ່ງ. ໄຊຍະສິດ ໝັ້ນວົງສາ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ເຮົາເຄີຍຂ້າສັດຜ່ານມາແລ້ວ ມີວິທີໃດນໍທີ່ຈະເຮັດໃຫ້ກຳທີ່ເຮັດໄປນັ້ນເບົາບາງລົງແດ່? ສາທຸ. ວິທີການໃນການທີ່ຈະເຮັດກຳເກົ່າໃຫ້ເບົາບາງລົງ ກໍຕອບຕາມຕົງວ່າມັນບໍ່ມີນະ ມັນບໍ່ມີ. ພະພຸດທະເຈົ້າເຄີຍອຸປະມາໄວ້ເກືອກັບນ້ຳ. ບາບນີ້ເໝືອນກັບເກືອ, ນ້ຳນີ້ເໝືອນກັບບຸນນະ. ພະອົງໄດ້ອຸປະມາວ່າ ຖ້າຫາກເອົາເກືອໜຶ່ງກຳມືໄປໃສ່ລົງໃນຖ້ວຍ, ໄປໃສ່ລົງໃນຖ້ວຍ. ຖາມວ່າເອົາເກືອໜຶ່ງກຳມືໄປໃສ່ລົງໃນຖ້ວຍນີ້ນະ ເກືອມັນຈະເຄັມບໍ່? ກໍຕອບວ່າເຄັມ ແມ່ນບໍ່? ແຕ່ຖ້າຫາກວ່າເອົາເກືອໜຶ່ງກຳມືຄືເກົ່ານັ້ນແຫຼະ ໄປຖິ້ມລົງໃນແມ່ນ້ຳຄົງຄາ ຖາມວ່ານ້ຳຄົງຄາຈະເຄັມບໍ່? ກໍຕອບວ່າມັນບໍ່ເຄັມ. ເປັນຫຍັງມັນບໍ່ເຄັມ? ເພາະນ້ຳມັນຫຼາຍ. ເກືອມັນສ່ຳເກົ່າ ແຕ່ວ່ານ້ຳມັນຫຼາຍ. ແຕ່ຕອນເອົາເກືອມາໃສ່ຖ້ວຍນີ້ນະ ເກືອກໍກຳມືໜຶ່ງນັ້ນແຫຼະ ເປັນຫຍັງມັນຄືເຄັມ? ເພາະນ້ຳມັນໜ້ອຍ. ສະນັ້ນ ພະອົງເລີຍອຸປະມາວ່າ ເກືອນີ້ປຽບສະເໝືອນກັບບາບ, ນ້ຳປຽບສະເໝືອນກັບບຸນ. ຫາກວ່າບາບຫຼາຍ ກໍເໝືອນກັບເກືອຫຼາຍ ມັນກໍເຄັມ. ບາບຫຼາຍມັນກໍສົ່ງຜົນໃຫ້ເຜັດໃຫ້ຮ້ອນ, ສົ່ງຜົນໃຫ້ທໍລະມານຫຼາຍເນາະ. ແຕ່ຫາກນ້ຳຫຼາຍຂຶ້ນ, ນ້ຳຫຼາຍຂຶ້ນ, ນ້ຳຫຼາຍຂຶ້ນ, ເກືອມັນສ່ຳເກົ່ານີ້ ມີແຕ່ນ້ຳຫຼາຍເດ້. ເກືອກໍເລີຍໄດ້ສົ່ງຜົນເທື່ອລະໜ້ອຍ, ເທື່ອລະໜ້ອຍ, ເທື່ອລະໜ້ອຍ. ຄືພວກເຮົານີ້ແຫຼະ ຕອນນີ້ ພວກເຮົາອາດຈະເຈັບ ປວດແຂ້ງປວດຂາບໍ ຕາກແດດຮ້ອນບໍ ຫຼືວ່າຖືກຍຸງກັດເປັນຕົ້ນ ລ້ວນແລ້ວແຕ່ເປັນຜົນຂອງກຳຊົ່ວທີ່ເຮົາເຮັດມາ. ແຕ່ວ່າມັນໄດ້ໂອກາດສົ່ງຜົນເທື່ອລະໜ້ອຍ ເທື່ອລະໜ້ອຍ ມັນເລີຍເຈັບປວດໜ້ອຍ. ຖາມວ່າຍ້ອນຫຍັງ? ຍ້ອນນ້ຳຄືບຸນເຮົານີ້ຫຼາຍຂຶ້ນ ຫຼາຍຂຶ້ນຫັ້ນນະ. ສະນັ້ນເຮົາບໍ່ມີໂອກາດທີ່ຈະກັບໄປແກ້ໄຂກຳເກົ່າໃຫ້ເບົາບາງ, ມີແຕ່ເຮັດໜ້າທີ່ຄືເຮັດບຸນໃໝ່ ກຳໃໝ່ທີ່ເປັນກຸສົນກຳໃຫ້ຫຼາຍຂຶ້ນ ຫຼາຍຂຶ້ນ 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 ເໝືອນກັບນ້ຳທີ່ເວົ້າໃຫ້ຟັງນີ້ເນາະ. ມາອີກຄຳຖາມໜຶ່ງເນາະ. ນະມັດສະການພະອາຈານ, ຂ້ານ້ອຍຂໍຖາມແດ່ ເປັນຫຍັງເວລາເຮົາເຮັດບຸນ ມັກມີຄົນເວົ້າໃຫ້ວ່າເຮັດບຸນກະບໍ່ເຫັນມີຫຍັງດີຂຶ້ນ, ບຸນບໍ່ເຫັນຊ່ວຍຄົນປະເພດນີ້ ເຂົາເປັນຄົນປະເພດໃດຂ້ານ້ອຍ? ມັນຊິບໍ່ໄດ້ໄປຖາມເຂົາບໍ່ ເຈົ້າເປັນຄົນປະເພດໃດ? ເຈົ້າເປັນຄົນປະເພດໃດ ເຈົ້າຄືເປັນແນວນີ້? ເຂົາເອີ້ນວ່າຄົນທີ່ເປັນມິດສາທິດຖິເນາະ ມີຄວາມເຫັນຜິດ. ເຂົາເຈົ້າຄິດວ່າບຸນນີ້ນະ ມັນບໍ່ມີ, ບາບບໍ່ມີ, ເຮັດບຸນກໍບໍ່ເຫັນວ່າຊິດີຂຶ້ນ. ເຂົາເຫັນວ່າບຸນມັນບໍ່ມີຜົນ, ເຂົາກໍເລີຍເວົ້າແບບນັ້ນເນາະ. ຄວາມຈິງນີ້ ຖ້າຫາກເຄີຍຟັງອາຈານເທດນີ້ ອາຈານເທດດຸຂະໜາດເລື່ອງນີ້. ເຮົາເຄີຍເລົ່າເລື່ອງໃຫ້ຟັງຫຼາຍລອບແລ້ວເນາະ, ເລື່ອງຄົນຢູ່ແຂວງຜົ້ງສາລີ ແລ້ວເຮັດຄວາມຊົ່ວເອົາໄວ້ຫຼາຍໆ, ຕຳຫຼວດກໍນຳຈັບ, ຄົນອື່ນກໍຕາມຂ້າ, ໜີໄປຢູ່ອັດຕະປື. ພໍໄປຢູ່ອັດຕະປືແລ້ວ ປ່ຽນຊື່ໃໝ່, ປ່ຽນນາມສະກຸນໃໝ່, ຜ່າຕັດປ່ຽນແປງໜ້າໃໝ່, ປ່ຽນພຶດຕິກຳໃໝ່, ເຮັດດີເອົາແທ້ເອົາວ່າ, ສຸດທ້າຍແລ້ວກໍຕາຍຄືເກົ່າ, ເພາະຄົນເຂົາສືບສາວລາວເລື່ອງຮອດ ແລ້ວກໍໄປຂ້າຖິ້ມ. ຄົນຢູ່ອັດຕະປືກໍບອກວ່າ ໂອ້ຍ ບຸນບໍ່ມີ ບາບບໍ່ມີ, ເບິ່ງແມ້ ພໍ່ຕູ້ນີ້ເຮັດບຸນມາຕະຫຼອດ ບໍ່ເຫັນວ່າໄດ້ອີ່ຫຍັງ, ສຸດທ້າຍກໍຕາຍລ້າໆ. ຄົນຢູ່ອັດຕະປືເຂົາກໍຄິດຖືກ ຄິດຖືກສ່ຳເຂົາເຫັນ. ແຕ່ຖ້າພວກເຮົາມາເຫັນແລ້ວວ່າ ລາວເຄີຍເຮັດຊົ່ວຢູ່ຜົ້ງສາລີ, ເຄີຍຂ້າຄົນມາເປັນຮ້ອຍ, ບຽດບຽນຄົນມາເປັນພັນ, ສໍ້ໂກງຄົນມາເປັນໝື່ນ, ຄ້າຂາຍຢາເສບຕິດ, ຄ້າຂາຍອາວຸດສົງຄາມ, ຄ້າຂາຍປະເວນີ, ເຮັດຊົ່ວຫຼາຍຂະໜາດເລີຍ, ເຮົາກໍຈະບອກວ່າ ສົມເຫດສົມຜົນທີ່ຕ້ອງຕາຍແບບນີ້. ຍ້ອນຫຍັງ? ຍ້ອນເຮົາເຫັນທັງອະດີດລາວ ທັງປັດຈຸບັນລາວ. ຄືກັນ ຍາດໂຍມເອີຍ, ປັດຈຸບັນນີ້ເຮົາອາດຈະເຮັດກຸສົນຄຸນງາມຄວາມດີມາກມາຍຫຼາຍຢ່າງ, ແຕ່ວ່າເຮົາກໍຍັງບໍ່ເຫັນລ່ຳລວຍຂຶ້ນ, ບໍ່ເຫັນວ່າມີຍົດຖາບັນດາສັກສູງສົ່ງຂຶ້ນ, ມັນກໍຄືວ່າສ່ຳເກົ່າຢູ່. ກໍເພາະວ່າກຳຊົ່ວໃນອະດີດມັນໄດ້ໂອກາດສົ່ງຜົນຢູ່ເນາະ. ແຕ່ມື້ໃດກໍຕາມ ກຳດີທີ່ເຮົາເຮັດ, ທຸກສິ່ງທີ່ເຮົາເຮັດ, ເຮົາເວົ້າ, ເຮົາຄິດທີ່ເປັນຄວາມດີ ມັນສົ່ງຜົນ, ມັນກໍຈະອຳນວຍປະໂຫຍດສຸກໃຫ້ເກີດຂຶ້ນກັບເຮົາ. ເຮົາກໍບໍ່ຕ້ອງໄປສາເຂົາດອກຄົນແນວນີ້. ໃຫ້ປ່ຽນຄວາມຄິດໃໝ່ວ່າ ຢ່າເຮັດບຸນຢາກໃຫ້ຄົນຍອມຮັບເນາະ, ຕ້ອງເຮັດບຸນເພື່ອກຳຈັດຄວາມບໍ່ດີໃນໃຈຂອງເຮົາ. ແມ່ນຫຍັງລະບໍ່ດີໃນໃຈ? ຄວາມຂີ້ຖີ່ບໍ່ດີ, ຄວາມຄິດຫວງແຫນບໍ່ດີນະ, ຄວາມໂລບບໍ່ດີ, ຄວາມໂກດບໍ່ດີ, ຄວາມຫຼົງບໍ່ດີ, ຄວາມອິດສາລິດສະຫຍາບໍ່ດີ, ຄວາມແຂ່ງໄດ້ແຂ່ງດີມັນບໍ່ດີ. ເຮັດບຸນເພື່ອລະພວກນີ້. ຢ່າເຮັດບຸນເພື່ອຢາກໃຫ້ຄົນອື່ນມາເບິ່ງວ່າເຮົາເປັນຄົນດີ. ຢ່າເຮັດບຸນເພື່ອຫວັງໃຫ້ຄົນອື່ນມາຍ້ອງມາຍໍມາສັນລະເສີນເຮົາ. ຄັນເຮັດແບບນັ້ນຕາຍແທ້ໆ, ເຮົາທຸກຕາຍເດ້ເຮົາເນາະ. ເພາະຄົນນີ້ນະ ບາງຄົນນີ້ເຂົາຍ້ອງຄົນອື່ນບໍ່ເປັນ, ເຮົາລະຢາກໃຫ້ເຂົາຍ້ອງນີ້ ໂອ້ຍ ບໍ່ໄດ້. ກໍບໍ່ຕ້ອງສາເຂົາເດີ ແມ່ອອກເມເດີ. ໄພບຸນ ແກ້ວຈັນທະລາ ປອກຫຼັງຍາດຕິທຳທາງເມືອງໜອງບົກເນາະ. ພອນສະຫວັນ ດາລາສະຫວັດ ສາທຸ. ອ່ານວ່າຈັ່ງໃດນີ້ນະ? ເອເຊຍຫວາ? ນ້ອມກາບພະອາຈານ, ຂ້ານ້ອຍຂໍຖາມແດ່, ພະສົງທີ່ ມໍລະນະພາບໃນໄລຍະເຂົ້າພັນສາ, ເພິ່ນຄືເອົາໄວ້ຈົນຮອດອອກພັນສາຈັ່ງເຜົາສະລີລະສັງຂານນັ້ນ? ສາທຸ. ອັນນີ້ບໍ່ມີຫຼັກການເນາະ, ບໍ່ມີຫຼັກການຕາຍໂຕອີ່ຫຍັງ. ຜູ້ໃດມີຄວາມເຫັນແບບໃດ ກະເຮັດໄປຕາມຄວາມເຫັນຂອງຕົນ. ຢາກເອົາໄວ້ຫຼາຍມື້ກະໄດ້, ຢາກເອົາໄວ້ໜ້ອຍມື້ກະໄດ້, ຢາກເອົາໄປເຜົາຕອນນັ້ນເລີຍກະແຮ່ງດີເນາະ, ກະບໍ່ສິ້ນເປືອງ, ບໍ່ສິ້ນເປືອງຄ່າໃຊ້ຈ່າຍອີ່ຫຍັງ. ແຕ່ວ່າຄູບາອາຈານບາງອົງກະຄິດແບບນີ້ວ່າ ຈັ່ງໃດກະຄູບາອາຈານນີ້ນະ ເພິ່ນກະມີລູກສິດລູກຫາຫຼາຍ ແລະ ມີຍາດໂຍມຮູ້ຈັກຫຼາຍ, ຄັນຊິໄປເຜົາໄວເກີນໄປ ກະຢ້ານລູກສິດລູກຫາເພິ່ນນັ້ນບໍ່ໄດ້ມາກາບສະລີລະສັງຂານເພິ່ນ, ກະຖ້າໃຫ້ເຂົາໄດ້ມາກາບສະລີລະສັງຂານກ່ອນ ຫຼືວ່າຕ້ອງການໃຫ້ຄົນນີ້ໄດ້ມີໂອກາດເຂົ້າມາໃນງານນີ້ ແລະ ໄດ້ຂົນຂວາຍບຸນກຸສົນຕ່າງໆ ກະອາດຈະຄິດແບບນັ້ນ. ແມ່ກິ່ງ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ ຂ້ານ້ອຍຂໍໂມທະນາບຸນນຳ ສາທຸ ຈະເລີນພອນ. ມີໄຊຍະກອງ ສາທຸເດີ. ວົງເດືອນ ທຳມະວົງ ນ້ອມກາບພະອາຈານ ຂ້ານ້ອຍຂໍໃຫ້ອາຈານຊ່ວຍອະທິບາຍ ເພື່ອຄວາມເຂົ້າໃຈເລື່ອງພຸດທະຮູບຢູ່ວັດ. ບາງອົງນິ້ວມືຍາວເທົ່າກັນ, ບາງອົງນິ້ວມືຍາວສັ້ນບໍ່ເທົ່າກັນ, ແຕກຕ່າງກັນແນວໃດ? ສາທຸ ຂ້ານ້ອຍ. ຄວາມຈິງແລ້ວເນາະ ການເຮັດພະພຸດທະຮູບນີ້ນະ, ຄຳວ່າພຸດທະຮູບນີ້ເນາະ ກະແປວ່າຮູບຂອງພະພຸດທະເຈົ້າ. ເຮົາມັກເອີ້ນວ່າພະພຸດທະປະຕິມາ ແປວ່າຮູບເໝືອນພະພຸດທະເຈົ້າ. ຜູ້ໃດກໍຕາມເຮັດນີ້ນະ ກະພະຍາຍາມຢາກເຮັດໃຫ້ເໝືອນກັບອົງແທ້ຂອງພະພຸດທະເຈົ້າ, ແຕ່ມັນອອກມາບໍ່ຄືດອກ. ເພາະວ່າຫຍັງ? ເພາະວ່າພະພຸດທະເຈົ້ານະສ້າງສົມບຸນມາ, ສ້າງສົມບາລະມີມາໃຫ້ໄດ້ມະຫາປຸລິສະລັກສະນະ 32 ປະການ, ອະນຸພະຍັນຊະນະອີກ 80 ເນາະ. ແຕ່ທີ່ນີ້ນີ້ນະ ຖ້າຫາກຕາມສະລີລະສັງຂານຂອງພະພຸດທະເຈົ້າແທ້ນີ້ນະ, ນິ້ວມືຂອງພະອົງນີ້ນະ ຈະສະເໝີກັນ, ນິ້ວພະບາດ ນິ້ວມືນີ້ຈະສະເໝີກັນເນາະ. ຊ່າງບາງຊ່າງກໍເລີຍພະຍາຍາມເຮັດໃຫ້ຕາມມະຫາປຸລິສະລັກສະນະຂອງພະອົງ, ກໍພະຍາຍາມເຮັດໃຫ້ນິ້ວມືນີ້ສະເໝີກັນ ປາຍນິ້ວນີ້ນະ. ແຕ່ວ່າຊ່າງບາງຊ່າງກໍຄິດວ່າພະພຸດທະເຈົ້າກໍຄືພວກເຮົານີ້ແຫຼະ, ຄືຄົນເຮົານີ້ແຫຼະ, ເອົ້າ ກໍເຮັດໃຫ້ມັນອ່ອນມັນຊ້ອຍຄືຄົນທຳມະດາຫຼາຍຂຶ້ນ, ກໍເລີຍບໍ່ທໍ່ກັນຊື່ໆເນາະ. ແຕ່ຖ້າຫາກຕາມຄວາມເປັນຈິງ ຄວນຈະນິ້ວມືທໍ່ກັນເດີ, ຄວນຈະແນວນັ້ນ ວ່າຄວາມຍາວຂອງນິ້ວມືຫັ້ນນະ. ສຸພັດຕາ ສັກຂຸມາ ກາບນະມັດສະການພະອາຈານ ສາທຸ. ສາຍຄຳ ແກ້ວຄຳພັນ ສາທຸ. ຂໍນ້ອມນະມັດສະການພະອາຈານ ຈະເລີນພອນເດີ ໝົດສູ່ຄູ່ສູ່ຄົນເລີຍ. ວິໄລພອນ ຫ້ວນເຮົາ ອ່ອນຈັນ ອາດຊິອ່ານແຕ່ນາມສະກຸນເພິ່ນຜິດຢູ່ເລີຍເດ້ນີ້. ນ້ອມກາບນະມັດສະການພະອາຈານ, ຂໍໂອກາດຮຽນຖາມພະອາຈານ, ບໍ່ໄດ້ຖືສິນອຸໂບສົດ ແຕ່ກ່ອນນອນ ສະມາທານສິນແປດທຸກມື້ໄດ້ບໍ່ຂ້ານ້ອຍ? ຂອບໃຈພະອາຈານທີ່ເມດຕາອະນຸເຄາະ ສາທຸ. ສະມາທານເຮັດຫຍັງລະ? ສະມາທານ ຕ້ອງຖາມຕົວເອງໄດ້ວ່າສະມາທານເຮັດຫຍັງ? ສະມາທານສິນ. ຄຳວ່າສະມາທານກໍຄື ຖືເອົາມາປະຕິບັດດ້ວຍດີ. ບໍ່ແມ່ນແຄ່ເວົ້າປານາຕິປາຕາ ອະທິນນາທານາ ອະພຣຳມະຈະລິຍາ, ບໍ່ແມ່ນແຄ່ເວົ້າເດ້. ສະມາທານແປວ່າຕັ້ງໃຈຈະປະຕິບັດດ້ວຍດີ, ຕັ້ງໃຈຈະບໍ່ຂ້າສັດ, ບໍ່ລັກຊັບ, ບໍ່ເສບເມຖຸນ, ບໍ່ເວົ້າຕົວະ, ບໍ່ດື່ມນ້ຳເມົາ, ບໍ່ກິນເຂົ້າແລງ, ບໍ່ຟ້ອນລຳຂັບຮ້ອງດີດສີຕີເປົ່າປະໂຄມດົນຕີເບິ່ງການລະຫຼິ້ນ, ບໍ່ສົ່ງມາລາທັດດອກໄມ້ ທາເຄື່ອງລູບໄລ້ຂອງຫອມ, ບໍ່ນັ່ງບໍ່ນອນທີ່ນັ່ງທີ່ນອນສູງໃຫຍ່. ອັນນີ້ເອີ້ນວ່າສະມາທານ, ຕັ້ງໃຈວ່າຈະເຮັດຕາມອົງຂອງອຸໂບສົດສິນ, ອົງຂອງສິນແປດຫັ້ນ, ເອີ້ນວ່າສະມາທານ, ບໍ່ແມ່ນແຄ່ເວົ້າໃດເນາະ. ຖືສິນອຸໂບສົດກັບສະມາທານສິນອຸໂບສົດນະ ອັນດຽວກັນເດ້ ອັນດຽວກັນ. ເຮົາຢ່າຫຼົງຄຳເວົ້າເນາະ. ຖາມວ່າຖືຕອນນອນໄດ້ບໍ່? ກໍໄດ້ຫັ້ນແຫຼະ, ກໍໄດ້ບຸນສ່ຳຕອນນອນນັ້ນແຫຼະ. ຄັນຖືໝົດມື້ກໍໄດ້ບຸນສ່ຳໝົດມື້, ແລ້ວແຕ່ເຮົາກັນແລ້ວກັນເນາະ. ນ້ອງແຕງໂມ ນ້ອງນະມັດສະການພະອາຈານ ແຊໄປໃຫ້ໝູ່ຟັງນຳແດ່ເດີ. ຈະເລີນພອນເດີ ແມ່ສະຫຼາດ ຍາຕິທຳ ຫີນບູນ. ນຸດດາວັນ ນ້ອມກາບພະອາຈານ ສາທຸ ຈະເລີນພອນ. ແມ່ນ້ຳຝົນ ຄຳວິໄລ ພະອາຈານ ຂ້ານ້ອຍຂໍຖາມແດ່ ເມື່ອມີຍາດພີ່ນ້ອງຂອງຂ້ານ້ອຍເສຍຊີວິດແລ້ວ ຂ້ານ້ອຍຖວາຍຜ້າບັງສຸກຸນ ຈະໄດ້ຮັບອານິສົງແນວໃດ? ອະນຸເຄາະແດ່ຂ້ານ້ອຍ. ອ້າວ ສະແດງວ່າພວກເຮົາບໍ່ຮູ້ບັງສຸກຸນດຽວນີ້. ສີລະວັດກໍບໍ່ຮູ້ບັງສຸກຸນ, ພະກໍບໍ່ຮູ້ບັງສຸກຸນ, ແມ່ອອກຜູ້ຖວາຍກໍບໍ່ຮູ້ບັງສຸກຸນ, ຄົນບໍ່ຮູ້ບັງສຸກຸນ ພາກັນໄປບັງສຸກຸນ, ມັນກໍເລີຍບໍ່ເປັນບັງສຸກຸນ. ພາສາບາລີມັນໃຊ້ຄຳວ່າປັງສຸກຸລະ ແປວ່າຫຍັງ? ແປວ່າຜ້າເປື້ອນຝຸ່ນ. ຄຳວ່າຜ້າເປື້ອນຝຸ່ນຄືຜ້າບໍ່ມີເຈົ້າຂອງ, ຜ້າທີ່ເຂົາສະຫຼະແລ້ວ, ຖິ້ມແລ້ວ, ຖິ້ມຕາມປ່າຊ້າເບາະ, ຕາມຖະໜົນຫົນທາງເບາະ, ຕາມກອງຂີ້ເຫຍື້ອເບາະ ເປັນຕົ້ນ. ແບບນີ້ເອີ້ນວ່າຜ້າບັງສຸກຸນ. ພະໄປຖືເອົາຂອງທີ່ບໍ່ມີຜູ້ຖວາຍ, ຂອງທີ່ເຂົາຖິ້ມແລ້ວ ເອີ້ນວ່າພະຖືເອົາຜ້າບັງສຸກຸນນະ. ສະນັ້ນ ຜ້າບັງສຸກຸນຈຶ່ງບໍ່ແມ່ນຜ້າທີ່ຖວາຍ. ຜ້າທີ່ຖວາຍບໍ່ຊື່ວ່າຜ້າບັງສຸກຸນ. ໃຫ້ຈື່ສ່ຳນີ້ເນາະ. ອັນນີ້ສີລະວັດກໍພາຖວາຍຜ້າບັງສຸກຸນ, ພາຖວາຍຜ້າບັງສຸກຸນວ່າຊັ້ນ. ບໍ່ມີດອກຖວາຍຜ້າບັງສຸກຸນນະ. ເພາະວ່າຖວາຍກໍບໍ່ເປັນບັງສຸກຸນ, ບັງສຸກຸນກໍບໍ່ເປັນຖວາຍ. ໂອເຄ, ຖ້າຫາກແມ່ອອກເອົາຜ້າໄປແລ້ວໄປວາງໄວ້ເທິງໂລງສົບ ຫຼື ບ່ອນໃກ້ກັບໂລງສົບ, ບໍ່ຕ້ອງມີການຖວາຍອີ່ຫຍັງ, ເອົາໄປວາງຖິ້ມໄວ້. ແລ້ວນິມົນພະ, ຂໍນິມົນຄູບາອາຈານເດີ, ອົງໃດຢາກບັງສຸກຸນກໍໄປສັກບັງສຸກຸນເອົາ. ອັນນີ້ກໍໄດ້ເນາະ. ແຕ່ອັນນີ້ສາລະວັດນະ ພາວານະ ອິມັງປັງສຸກຸລະຈີວະລັງ ສັງຄັດສະເທມະ ອີ່ຫຍັງກໍວ່າໄປຕິນະ, ເຊິ່ງມັນບໍ່ຖືກຫຼັກການເນາະ. ແຕ່ວ່າເຮັດຜິດຫຍັງບໍ່ລະ? ມັນກໍບໍ່ຜິດ, ແຕ່ວ່າບໍ່ແມ່ນວ່າ ບໍ່ເອີ້ນວ່າບັງສຸກຸນເນາະ. ອັນນີ້ກໍຕອບໃຫ້ແບບນີ້ເດີ. ແຕ່ຖາມວ່າໄດ້ອານິສົງບໍ່ລະ ຖວາຍຜ້າ? ມັນກໍໄດ້ອານິສົງນັ້ນແຫຼະ. ເຈົ້າຖວາຍຜ້າງານສົບ, ຖວາຍຜ້າງານໃດໆ ມັນກໍໄດ້ອານິສົງຂອງການຖວາຍຈີວອນ. ບໍ່ແມ່ນໄປຖວາຍຕອນຢູ່ງານສົບຈັ່ງໄດ້ອານິສົງຫຼາຍ, ມັນບໍ່ແມ່ນຈັ່ງຊັ້ນ. ເຮັດບ່ອນໃດ, ເຮັດເວລາໃດ ກໍໄດ້ບຸນໝົດເນາະ. ແຕ່ວ່າບຸນຂໍທານນີ້ມັນຢູ່ຜູ້ຮັບນຳ. ຫາກເຮົາສິນບໍລິສຸດ, ສິນດີ, ມີຄຸນນະທຳດີ, ໄດ້ຖວາຍທານແກ່ຜູ້ມີສິນດີ, ມີຄຸນນະທຳດີ, ກໍໄດ້ອານິສົງຫຼາຍຂຶ້ນ. ຫວັງວ່າຈະເຂົ້າໃຈເນາະ. ດາ ລັດນິກອນ ນ້ອມກາບພະອາຈານ ສາທຸ ຈະເລີນພອນ. ແບບໄຫນທີ່ເທີຮັກ? ນ້ອມກາບພະອາຈານ ສາທຸ ຈະເລີນພອນ. ເສີມ ຊະລຸນໂພ ໂອ້ ອາດຕະມາອ່ານບໍ່ຄ່ອຍອອກຕົວນີ້ ຈະເລີນໂພຫວາ ຫຼືຈັ່ງໃດ? ສຸມິຕາ ກາບນະມັດສະການພະອາຈານ ສາທຸ ສາທຸ. ຄຸນເຮືອນ ແສງຄຳຍອງ ກາບນະມັດສະການພະອາຈານ ຈະເລີນພອນ. ນາງຈັນທະຄີ ອາດສະໜາວົງ ນ້ອມກາບສາທຸພະອາຈານ ສາທຸ ສາທຸ. ນ້ອງຕາວັນລຸ້ງ ເຮືອງໄຊຍະສິດ ນ້ອມກາບພະອາຈານ ຂ້ານ້ອຍຂໍໂອກາດຖາມ ພໍ່ບໍ່ສະບາຍ ທາງບ້ານຢາກໃຫ້ກັບບ້ານ ຂ້ານ້ອຍຢາກເມືອ ໃຈຈະຂາດ ແຕ່ຍ້ອນເວລາບໍ່ມີ ແຖມຂາດງານໄດ້ບໍ່ເກີນ 4 ມື້ ທາງກັບບ້ານຕ້ອງໃຊ້ເວລາ 5-6 ມື້ຈຶ່ງຮອດບ້ານ ຂ້ານ້ອຍເລີຍກັບບໍ່ໄດ້ ເລີຍໂອນເງິນຝາກໃຫ້ພໍ່ແມ່ໃຊ້ແບບນີ້ ຂ້ານ້ອຍຈະບາບບໍ່? ບາບມັນຢູ່ໃສລະ? ການແບ່ງປັນພໍ່ແມ່ນີ້ບໍ່ເອີ້ນວ່າບາບ ມັນກໍບໍ່ແມ່ນເນາະ. ບາບມັນຢູ່ທີ່ເຈດຕະນາ. ເຈດຕະນາດີກະເປັນບຸນ, ເຈດຕະນາບໍ່ດີກະເປັນບາບ. ເຮົາກະເບິ່ງວ່າເຈດຕະນາຂອງເຮົາຫັ້ນນະ ຄືແນວໃດ? ຄັນເຈດຕະນາຂອງເຮົາຫັ້ນນະ ບໍ່ໄດ້ຢາກຈະຖິ້ມຈະປະຫຍັງດອກ, ເນື່ອງຈາກວ່າມັນບໍ່ມີເວລາແທ້ໆ. ເຖິງເຮົາເມືອ ເຮົາກະຊ່ອຍຫຍັງບໍ່ໄດ້ຫຼາຍ. ເຮົາຝາກເງິນເມືອດີກວ່າ, ໃຫ້ນ້ອງໃຫ້ນຸ່ງ ໃຫ້ຍາດຕິກາວົງສາພາກັນຊື້ຢູກຊື້ຢາມາປິ່ນມາປົວ, ຄ່າລົດເມືອຄ່າລົດມາກະ ໝົດໄປຫຼາຍລ້ານແລ້ວ ສົມມຸດຊີ້ນະ ຄັນເຮົາຄິດແບບນີ້ຢູ່ຫັ້ນນະ ແລ້ວເຮົາກໍເອົາ ໃຫ້ເງິນແກ່ພີ່ນ້ອງໄປຊື້ຢູກຊື້ຢາເພື່ອດູແລເພິ່ນ ກໍໄດ້ບຸນຕອນນັ້ນນະ ກໍໄດ້ບຸນ. ນອກຈາກວ່າເຮົາສາມາດເຮັດໄດ້ຢູ່ ແຕ່ວ່າເຮົາບໍ່ເຮັດ ອັນນີ້ກໍຈະມີໂທດໄປເນາະ ກໍຈະມີໂທດໄປ. ຈອນ ຈັນທາ ສາທຸ. ນິໂກ ນິໂກ ສາທຸ. ກາບນະມັດສະການພະອາຈານ ຂ້ານ້ອຍຂໍຖາມອີກແດ່ ສຸດໂຕ່ງມັນຄືຫຍັງ? ຂ້ານ້ອຍບໍ່ເຂົ້າໃຈ ອະທິບາຍໃຫ້ຟັງແດ່ພະອາຈານ. ສຸດໂຕ່ງ ເວົ້າເລື່ອງຫຍັງລະສຸດໂຕ່ງອະ? ຄັນເວົ້າເລື່ອງທຳມະກໍແນວໜຶ່ງໄດ໋ເນາະ ແນວໜຶ່ງ. ພະພຸດທະເຈົ້າບອກວ່າ ສຸດໂຕ່ງສອງທາງ ຄືຫຍັງລະ? ບຳລຸງບຳເລີດ້ວຍກາມະຄຸນ ເສບແຕ່ກາມະຄຸນ ເອີ້ນວ່າສຸດໂຕ່ງ. ສຸດໂຕ່ງອີກມຸມໜຶ່ງກໍຄື ທໍລະມານຕົນເອງ ໃຫ້ເຈັບ ໃຫ້ປວດ ໃຫ້ທຸກທໍລະມານ ນີ້ກໍເອີ້ນວ່າສຸດໂຕ່ງອີກສ່ວນໜຶ່ງເນາະ ເອີ້ນວ່າສຸດໂຕ່ງ. ທໍລະມານຕົນເອງໂພດ ເອົາຕົວເອງໄປຍ່າງເທິງໄຟບໍ ອົດເຂົ້າອົດນ້ຳຈົນວ່າ 10 ມື້ກໍບໍ່ກິນເຂົ້າເທື່ອໜຶ່ງຢູ່ຈັ່ງຊີ້ ຫຼືວ່າກິນເຂົ້າມື້ລະຄຳ ມື້ລະສອງຄຳຈັ່ງຊີ້ ອັນນີ້ເອີ້ນວ່າສຸດໂຕ່ງເນາະ. ເຫັນບໍ່ ຢູ່ອິນເດຍບາງຄົນກໍຢືນບໍ່ຍອມນັ່ງ ຕັ້ງວ່າບໍ່ຍອມນັ່ງບໍ່ຍອມນອນ ຕັ້ງວ່າເປັນ 5 ປີ 10 ປີກໍມີ. ບາງຄົນກໍຍົກແຂນຂຶ້ນເທິງຟ້າຕະຫຼອດຊີວິດຫຍັງກໍມີ. ບາງຄົນກໍເອົາຂີ້ຝຸ່ນມາເປິໃສ່ເນື້ອໃສ່ໂຕ ນັ່ງ ເອົາຂີ້ເຖົ່າຄົນຕາຍມາເປິໃສ່ເນື້ອໃສ່ໂຕ ນັ່ງທໍລະມານຢູ່ຫັ້ນກໍມີ. ອັນນີ້ເອີ້ນວ່າສຸດໂຕ່ງນະ. ພະພຸດທະເຈົ້າເລີຍສະແດງມັດຊິມາປະຕິປະທາ ຂໍ້ປະຕິບັດທາງສາຍກາງ ບໍ່ທໍລະມານຕົວເອງຫຼາຍເກີນໄປ ແລ້ວກໍບໍ່ໃຫ້ຕົວເອງນີ້ສະບາຍນຳກາມະຄຸນຈົນເກີນໄປ ຢູ່ກາງໆ ສັນເຂົ້າມື້ລະຄາບ ເດີນຈົງກົມ ນັ່ງສະມາທິຕາມສົມຄວນແກ່ກຳລັງ ແບບນີ້ເປັນຕົ້ນນະ ແບບນີ້ເປັນຕົ້ນ ເອີ້ນວ່າທາງສາຍກາງເດີ. ໝວຍ ນ້ອມກາບນະມັດສະການພະອາຈານ ສຽງແຈ້ງດີ. ຍາດຕິທຳ ວັດໃຫຍ່ໄຊຍະພູມເນາະ ສະຫວັນນະເຂດ ອະນຸໂມທະນາບຸນນຳເດີ. ແມັກກີ້ ທິບພາວົງ ສາທຸ. ຊະລີ ກາບສາທຸເຈົ້າຂ້າ ຈະເລີນພອນ. ເພັດສະໄໝ ເພັດມະນີ ນ້ອມກາບພະອາຈານ. ຈັນສຸດາ ຈັນທາມີນາວົງ ນ້ອມກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວເດີ ສາທຸ. ກອງປະເສີດ ແພງເສນ ນັ້ນພອກຕັ້ງເນາະ. ໄກສອນ ກາບນະມັດສະການພະອາຈານ ຂ້ານ້ອຍຖືກເຂົາມັກເວົ້າວ່າ ເຮັດບຸນຄືມັກບໍ່ຢາດນ້ຳ ຖ້າບໍ່ຢາດນ້ຳແມ່ທໍລະນີເພິ່ນຊິຮູ້ໃດ໋ ທີ່ບໍ່ຮູ້ໃດ໋ ແລະ ຢາກຮູ້ວ່າຜູ້ທີ່ຮັກສາແຜ່ນດິນແມ່ນແມ່ທໍລະນີແທ້ບໍ່ ຫຼື ເລື່ອງແບບນັ້ນເປັນມາແນວໃດຂ້ານ້ອຍ? ແມ່ທໍລະນີ ເຄີຍມີເລື່ອງລາວເກີດຂຶ້ນໃນສະໄໝພະພຸດທະເຈົ້າກຳລັງບຳເພັນບາລະມີ ມື້ຈະຕັດສະຮູ້ເປັນພະພຸດທະເຈົ້າ ກຳລັງໄປນັ່ງຢູ່ໃຕ້ຕົ້ນສີມະຫາໂພ ກຳລັງຈະຕັດສະຮູ້ ພະຍາມານມາພ້ອມກັບເສນາ. ພະຍາມານມັນກໍມາທວງ ໄລ່ພະພຸດທະເຈົ້າອອກຈາກບັນລັງນີ້, ລຸກໜີ ສິດທັດຖະ ໜີແມ້ ໜີຂອງຂ້ອຍ. ຕອນນັ້ນພະພຸດທະເຈົ້າເຮົາຍັງເປັນເຈົ້າຊາຍສິດທັດຖະເນາະ. ພະພຸດທະເຈົ້າກໍບອກວ່າ ຂ້ອຍສັ່ງສົມບາລະມີມາ ເພື່ອຈະມາຢູ່ບ່ອນນີ້ຕັດສະຮູ້. ພະຍາມານກໍບອກວ່າ ຢູ່ໃສ ສັກຂີພະຍານຂອງເຈົ້ານະ? ຂ້ອຍມີສັກຂີພະຍານໃດ໋. ພະຍາມານນີ້ເຂົາໄປພ້ອມກັບບໍລິວານເປັນໂກດໆ. ບໍລິວານລາວກໍບອກ ຂ້ອຍເປັນພະຍານ ຂ້ອຍເປັນພະຍານ. ແຕ່ພະພຸດທະເຈົ້າຂອງເຮົາຫຼຽວຂ້າງຊ້າຍຫຼຽວຂ້າງຂວາກໍບໍ່ມີພະຍານ. ກໍເລີຍເອົາມືນີ້ແປະລົງໄປພື້ນດິນ ກໍຕັ້ງຈິດອະທິຖານວ່າ ດ້ວຍທານະບາລະມີທີ່ເຮົາສະຫຼະມາແສນດົນນານນີ້ນະ ຂໍຈົ່ງເປັນພະຍານໃຫ້ເຮົາ. ແຜ່ນດິນກໍເລີຍໄຫວຫວັ່ນ. ເມື່ອແຜ່ນດິນໄຫວຫວັ່ນ ນ້ຳຮອງແຜ່ນດິນກໍເລີຍພັດມາຖ້ວມທັບເອົາພະຍາມານພ້ອມດ້ວຍເສນາມານອອກໄປຂອບຈັກກະວານ. ທີນີ້ເລື່ອງລາວນີ້ແຫຼະກໍເປັນເຫດເປັນປັດໄຈໃຫ້ຄົນລາວສ່ວນຫຼາຍນະ ແລະກໍຄົນຕ່າງປະເທດສ່ວນໜຶ່ງເຂົ້າໃຈວ່າ ນາງທໍລະນີມາບິດມວຍຜົມ ເຮັດໃຫ້ນ້ຳມັນໄລ່ພະຍາມານໜີ ກໍເລີຍເຂົ້າໃຈວ່ານາງທໍລະນີນີ້ເປັນຜູ້ດູແລແຜ່ນດິນ. ຖາມວ່າມີແທ້ບໍ່ເລື່ອງນາງທໍລະນີນີ້ນະ? ທີ່ດິນແຕ່ລະບ່ອນ ແຕ່ລະບ່ອນນະ ກໍມີເທວະດາປະຈຳທີ່ດິນນັ້ນ ມີເທວະດາປະຈຳທີ່ດິນສະຖານທີ່ນັ້ນໆ ເຂົາເອີ້ນວ່າພູມະເທວະດາເດ້ ເອີ້ນວ່າອາລັກຂະເທວະດາເປັນຕົ້ນແດ່ລະ ທີ່ຢູ່ສະຖານທີ່ນັ້ນເນາະ. ສະນັ້ນ ທີ່ດິນແຕ່ລະບ່ອນ ແຕ່ລະບ່ອນກໍຈະມີເທວະດາອາໄສຢູ່ແທ້ ເອີ້ນເຂົາວ່າເຈົ້າພູມ ເຈົ້າພູມ. ພູມິກໍແປວ່າແຜ່ນດິນເນາະ ແປວ່າແຜ່ນດິນ ເຂົາເອີ້ນວ່າເຈົ້າພູມຊື່ໆເນາະ. ຈະຢາດນ້ຳຫຼືບໍ່ຢາດນ້ຳບໍ່ໄດ້ກ່ຽວເດີ ການເຮັດບຸນກຸສົນນີ້ ອາດຕະມາໄດ້ເຮັດ ໄດ້ເທດໄປກ່ອນໜ້ານີ້ແຫຼະ ເລື່ອງຂອງ ກໍຕອບໃຫ້ແບບນີ້ເດີ. ອັນນາງທໍລະນີຜູ້ດຽວຄອບຄອງແຜ່ນດິນໝົດນະ ກໍບໍ່ມີເນາະ ມີແຕ່ເທວະດາປະຈຳສະຖານທີ່ນັ້ນໆ. ເກສອນສະຫວັນ ສັງສິນໄຊ. ສັນຍານຂາດເນາະ. ນະມັດສະການພະອາຈານເຈົ້າຂ້າ ນ້ອມຮັບຟັງຈາກພະອາຈານ ສາທຸ. ກາບສາທຸພະອາຈານ ຄຳແກ້ວບັນດິດ ສາທຸເດີ. ຈິນດາລາ ຈັນແດງ ກາບນະມັດສະການພະອາຈານ. ໂອ້ ແມວຈິນດາລາ. ດຶງຫຼວງຊົມພູ ສາທຸ. ຂ້ານ້ອຍຂໍຖາມພະອາຈານ ຖ້າວ່າຜູ້ໜຶ່ງລະມີເງິນເປັນທຶນສ້າງສິ່ງໃດສິ່ງໜຶ່ງເປັນທານ ລະອີກຜູ້ໜຶ່ງລະອອກເຫື່ອແຮງ ລະອັນໃດເປັນບຸນຫຼາຍກວ່າ? ເຈົ້າຂອງເງິນກັບເຈົ້າຂອງແຮງ ອັນໃດເປັນບຸນຫຼາຍກວ່າ? ອາດຕະມາເວົ້າຢູ່ເລື້ອຍໆນີ້ເນາະ ບຸນບໍ່ແມ່ນເງິນ ບຸນບໍ່ແມ່ນເຄື່ອງຂອງ ບຸນບໍ່ແມ່ນວັດຖຸ. ແຕ່ບຸນຄືຫຍັງ? ຄືເຈຕະນາ. ເຈຕະນາທີ່ດີເອີ້ນວ່າບຸນ. ເຈົ້າກໍລອງເບິ່ງໃຈເຈົ້າຫັ້ນນະ ຕອນເຈົ້າເຮັດ ກັບໃຈເຂົາຕອນເຂົາສະຫຼະຫັ້ນນະ ອັນໃດມີກຳລັງກວ່າ? ຄັນເຈຕະນາເຂົາດີກວ່າ ກໍບຸນເຂົາຫຼາຍກວ່າ. ຄັນເຈຕະນາເຂົາບໍ່ມີກຳລັງເລີຍ ອ້າວ ກໍບຸນເຮົານີ້ແຫຼະຫຼາຍກວ່າເນາະ. ຂໍເລົ່າເລື່ອງລາວເລື່ອງໜຶ່ງ ລາວໜຶ່ງສູ່ຟັງ. ມີພະລາຊາພະອົງໜຶ່ງ ເພິ່ນຊື່ວ່າພະເຈົ້າປາຢາສິ. ພະເຈົ້າປາຢາສິນີ້ເປັນຄົນຄ່ອນຂ້າງຂີ້ຖີ່ ແຕ່ກໍວ່າມັກແບ່ງເຄື່ອງແບ່ງຂອງໃຫ້ຄົນອື່ນຢູ່. ແຕ່ວ່າເວລາລາວແບ່ງເຄື່ອງແບ່ງຂອງນີ້ນະ ເຂົ້ານ້ຳກໍເອົາເຂົ້ານ້ຳທີ່ລາວບໍ່ກິນແລ້ວລາວຈັ່ງໃຫ້, ເສື້ອຜ້າອາພອນກໍເອົາຂອງທີ່ລາວຖິ້ມແລ້ວລາວຈັ່ງໃຫ້ຊີ້ນະ. ແຕ່ວ່າຄົນຮັບໃຊ້ລາວຫັ້ນນະ ເປັນຜູ້ດູແລການແຈກທານແທນລາວນະ ຊື່ວ່າອຸດຕະລະມານົບ. ອຸດຕະລະມານົບນີ້ກໍອອກເຫື່ອເທແຮງຕະຫຼອດເລີຍ ເພື່ອທີ່ຈະຊ່ອຍເຫຼືອເລື່ອງຂອງທານຂອງພະລາຊານີ້ ແຕ່ວ່າລາວບໍ່ພໍໃຈ. ພະລາຊາລວຍບໍ່ລວຍນີ້ນະ ເປັນຫຍັງຄືໃຫ້ເຂົ້ານ້ຳແບບນີ້? ເປັນຫຍັງຄືໃຫ້ຜ້າຜ່ອນທ່ອນສະໄບແບບນີ້? ແຕ່ກໍປະຕິເສດພະລາຊາບໍ່ໄດ້ ເພາະຕົວເອງເປັນຄົນຮັບໃຊ້ ກໍຈຳເປັນຕ້ອງເຮັດແມ່ນບໍ່? ເມື່ອຈຳເປັນຕ້ອງເຮັດ ລາວກໍເຮັດຢ່າງດີເລີຍ. ລາວກໍເອົາເຮັດຢ່າງດີ ແມ້ແຕ່ຂອງມັນບໍ່ດີກໍຢ່າ, ເຂົ້ານ້ຳບໍ່ດີກໍຢ່າ, ຜ້າຜ່ອນທ່ອນສະໄບບໍ່ດີກໍຢ່າ, ແຕ່ລາວເຮັດດ້ວຍຄວາມເຄົາລົບ, ເຮັດດ້ວຍຄວາມອ່ອນນ້ອມ, ເຮັດດ້ວຍມືໂຕເອງ, ບໍ່ຄິດວ່າຈະຖິ້ມຈະເສຍ, ຮູ້ເຫດຮູ້ຜົນແລ້ວໃຫ້ໄປ. ເຮັດບຸນແຕ່ລະເທື່ອລາວກໍປາດຖະໜາ ສາທຸເດີ ຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ຂ້ອຍຢ່າໄດ້ພໍ້ພະເຈົ້າປາຢາສິອີກຈັກເທື່ອເດີ ຂໍໃຫ້ຢ່າພົບຢ່າພໍ້ອີກພະເຈົ້າປາຢາສິນີ້ນະ ວ່າຊັ້ນ. ລາວເຮັດບຸນລາວກໍປາດຖະໜາ, ເຮັດບຸນຕອນໃດລາວກໍປາດຖະໜາແບບນີ້. ປາກົດວ່າ ພວກຄົນໃຊ້ກໍເລີຍໄປເວົ້າເລື່ອງລາວນີ້ໃຫ້ພະເຈົ້າປາຢາສິຟັງ. ພະເຈົ້າປາຢາສິກໍມາຖາມລາວ, ອຸດຕະລະ ແມ່ນແທ້ບໍ່ທີ່ເຂົາບອກວ່າເຈົ້ານີ້ນະ ເຮັດບຸນແລ້ວປາດຖະໜາບໍ່ໃຫ້ເຫັນຂ້ອຍ ບໍ່ໃຫ້ພໍ້ຂ້ອຍ? ອຸດຕະລະມານົບກໍບອກວ່າ ແມ່ນແລ້ວ ເຮັດແທ້ ເວົ້າແທ້. ເປັນຫຍັງເຈົ້າຄືເວົ້າຈັ່ງຊັ້ນ? ເປັນຫຍັງເຈົ້າຄືຄິດແບບນັ້ນ? ກໍພະອົງເບິ່ງແມ້ ທານຂອງພະອົງຫັ້ນນະ ເຂົ້ານ້ຳຊ້ຳປາ ພະອົງກໍບໍ່ກິນແລ້ວພະອົງຈັ່ງໃຫ້, ພະອົງຖິ້ມແລ້ວພະອົງຈັ່ງໃຫ້. ຜ້າຜ່ອນທ່ອນສະໄບ ແມ້ແຕ່ພະບາດພະອົງກໍຍັງບໍ່ຢາກຢຽບໃສ່ຜ້າຜ່ອນທ່ອນສະໄບ ມັນເກົ່າ ມັນຂີ້ຮ້າຍເອງ ພະອົງຈັ່ງໃຫ້ທານ. ຂ້ານ້ອຍບໍ່ມັກຄົນໃຫ້ທານດ້ວຍຄວາມບໍ່ເຄົາລົບ, ຄົນໃຫ້ຂອງຖິ້ມຂອງເສຍ, ຄົນໃຫ້ທານບໍ່ແມ່ນແບບບັນດິດ, ຂ້ານ້ອຍບໍ່ມັກ, ຂ້າກໍເລີຍປາດຖະໜາບໍ່ໃຫ້ພໍ້ພະອົງອີກ ວ່າຊັ້ນ. ຫຼັງຈາກນັ້ນໄປບໍ່ດົນ ທັງສອງຄົນກໍຕາຍ. ພະເຈົ້າປາຢາສິເປັນເຈົ້າຂອງທານ ຕາຍໄປແລ້ວໄປເກີດໃນສະຫວັນຊັ້ນຈາຕູມ. ແຕ່ວ່າອຸດຕະລະມານົບນີ້ນະ ເປັນຜູ້ຈັດແຈງທານຊື່ໆ ບໍ່ແມ່ນເຈົ້າຂອງຂອງທານເລີຍ, ແຕ່ວ່າໄປເກີດໃນສະຫວັນຊັ້ນດາວະດຶງ. ອາຍຸຂອງພະເຈົ້າປະຢາສິ ຜູ້ໄປເກີດໃນສະຫວັນຊັ້ນຈາຕຸມ 9 ລ້ານປີ, ແຕ່ອາຍຸຂອງອຸດຕະລະມານົບທີ່ໄປເກີດໃນສະຫວັນຊັ້ນດາວະດຶງ 36 ລ້ານປີ. ຕ່າງກັນບໍ່? ຕ່າງກັນເດ້ເນາະ, ຕ່າງກັນ. ສະນັ້ນ ອັນນີ້ນີ້ນະ ເປັນເຄື່ອງບົ່ງບອກວ່າ ເຖິງເຈົ້າຈະເປັນເຈົ້າຂອງເງິນ ເຈົ້າຂອງເຄື່ອງຂອງກະຢ່າເດ້, ຫາກວ່າເຈດຕະນາເຈົ້າບໍ່ດີ, ເຈົ້າບໍ່ໄດ້ເຮັດດ້ວຍຄວາມເຄົາລົບອ່ອນນ້ອມເປັນຕົ້ນເລີຍ, ບຸນເຈົ້າກໍໜ້ອຍລົງ. ແຕ່ຂ້ອຍເຖິງຈະເປັນຄົນຂົນຂວາຍຊ່ວຍເຫຼືອກະຢ່າ, ແຕ່ຂ້ອຍເຮັດດ້ວຍເຈດຕະນາທີ່ດີ, ເຮັດດ້ວຍຄວາມເຄົາລົບອ່ອນນ້ອມ, ເຮັດດ້ວຍມືຕົນເອງ, ເຮັດບໍ່ແມ່ນບໍ່ຖິ້ມບໍ່ເສຍ, ເຂົ້າອົກເຂົ້າໃຈແລ້ວເຮັດ, ເອົາ ຂ້ອຍກໍໄດ້ບຸນຫຼາຍກ່ອນ. ເນາະ, ອັນນີ້ກໍຝາກໃຫ້ໄປຄິດກັນແລ້ວກັນເດີ, ຝາກໃຫ້ໄປຄິດເດີ ພວກດຶງເດີ ຍາດຕິທຳທາງຫຼັກ 20. ແອັບເປິ້ນ ສະວົງໄຊ ສາທຸ. ດວງຈັນ ດວງຄຳ ສາທຸ, ອະນຸໂມທະນາບຸນກັບພະອາຈານດ້ວຍນະຄະ, ນ້ອມກາບພະອາຈານຄ່ະ ສາທຸ. ຈິນຕະນາ ແສງຄຳຍອງ ນ້ອມກາບພະອາຈານ ສາທຸ, ຂ້ານ້ອຍຮັບຟັງທາງຫ້ວຍໂຮງ. ແມ່ໂຕ້ງ ສາຍບຸນ ນ້ອມກາບອະນຸໂມທະນາບຸນໃນທຳຄຳສອນເຈົ້າຂ້າ ຈະເລີນພອນ. ແມ່ບຸນມີ ບົວລຳພັນ ສາທຸ. ລັດດາວັນ ອ່ອນນະວົງ ນ້ອມກາບນະມັດສະການພະອາຈານ ຟັງຈາກທ່າແຂກ ສາທຸ. ເບິດສູ່ຄູ່ສູ່ຄົນ. ມື້ນີ້ກະໝົດເວລາແລ້ວເນາະ, ໝົດເວລາແລ້ວ, ໃຊ້ເວລາມາປະມານຊົ່ວໂມງກວ່າໆແລ້ວ, ກະຄົງຈະພໍສົມຄວນແລ້ວ. ມື້ໃໝ່ຖ້າຍັງມີໂອກາດກະຈະມາຮ່ວມສົນທະນາທຳກັນໃໝ່ເນາະ. ມື້ນີ້ກະຂໍຢຸດການກ່າວສົນທະນາປາໄສທຳມະລົງພຽງເທົ່ານີ້ກ່ອນ. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບໃຫ້ ກໍຕ້ອງຂໍອະໄພນຳ. ຕອບຄຳຖາມໃດໄປແລ້ວຍັງບໍ່ຊັດເຈນ ກໍຖາມເຂົ້າມາໃໝ່, ແຕ່ງຄຳຖາມໃຫ້ເປັນກິດຈະລັກສະນະເຂົ້າມາຖາມໃໝ່ ໃຫ້ມັນຊັດເຈນ. ມື້ນີ້ອາດຕະມາໃຊ້ຄຳເວົ້າຄຳຈາອັນໃດທີ່ອາດຈະກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດມາດີແລ້ວ, ອາດຕະມາກໍຂໍອະນຸໂມທະນາສາທຸການນຳທຸກຄົນທຸກທ່ານເລີຍ. ອາດຕະມາເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ກໍຂໍແບ່ງບຸນກຸສົນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນຈົ່ງສະທ້ອນຍ້ອນກັບໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.